Hola, y no more de that. Namo tata bhagavato arahato sammasambuddhata. Namo tata bhagavato Recording in progress. Sammasambuddhata. Namo tata bhagavato arahato sammasambuddhata. ธรรมะพระมังกรสามยานันต์ไป69จิได้ป่ะเออเอาก็ขาวซีมา4ปุพพะเวก4กุญญ์เวกูยောက်ล่ะพี่ปุพพะเวป่ะเวกอุปมาเวหลูก้าเงินตะลงเนี่ยตัดเลยเวสร้าอุสุဟုတ်ပါသလားပန်းဒီအုပ်စုထဲမှာသူကပန်းနဲ့ပတ်သက်တာလေးတွေပါလိမ့်မယ်ပန်းကိုဥပမာပေးတာတွေပါလိမ့်မယ်ဒါကြောင့်ပုံမှန်နံပါတ်ပေးတာဟောအုထုနံပါတ်က1ပထဝီကထာပတုတ္တသင်္ဆာတ္တဗေကုဝုထုပထဝီဆိုတာပထဝီပေါ့မြေကြီးပေါ့မြေကြီးနဲ့ပတ်သက်တဲ့ကထာဆိုတဲ့စကားမြေကြီးနဲ့ပတ်သက်တဲ့စကားတွေကိုပတုတ္တအပြောများတဲ့အလေးအကျက်များတဲ့အပြောများတဲ့ဉ္စသတ္တ900ဘိက္ခုယဟန်နေယဟန်နေ900စုပြီးတော့မြတ်စွာဘုရားတော်ကไล่จ่าเองเนี่ยญาติสวาบีอ่ะซ้นซ้าเป็นตัวก็เลยปาตัวโหยอกดียอกไอ้โลกาမျိုးนี่ป่ะยอกတော့ตัวรู้ပြောတာดิอ่ะฮะดียักษ์ก็တော့ญีจี้อ่ะก้องเลยดียักษ์ก็တော့ญีจี้ไม่ก้องมุบาญาญีจี้เนี่ยปัดตะในสกาดิตัวอ่ะเปล่าแล้วอย่างตัวโหปฐวีกถาปตุตะคือดิโลต้องน่ะเออแล้วกาธรรมะကောဣမံပထဝီဝိစိတတိယမလောကိဉ္စဣမံတေဒေဝကံကောဓမ္မပဒံသူတေတိတံကုတလောပုပ္ဖမိဝပစိတတိတေခောပထဝီဝိစိတတိယမလောကိဉ္စဣမံတေဒေဝကံတေခောဓမ္မပဒံသူတေတိတံกุตโลปุพพมีวะปสิทธิโลนกาธานกาธาโยมโนกาธาก็ไม่เข้าปรมกาธาเนี่ยดุติยกาธานี่มาก้อเนี่ยเตขอดิปรมนกาปรมกาธามาก้อ2ปุบบาระปรมาตันดุติยาเนี่ยมาก้อအဲ့ဒီကောနေရာမှာဒုတိယဃာရမှာကျတော့သေခောသေခောဆိုပြီးတော့ဒါလေးပဲပြောင်းတယ်ကျန်တာတွေမပြောင်းဘူးအဲ့ဒါအမေးနဲ့အဖြေကောဆိုတာကကိန္ဒရာနေလာတယ်ဘယ်သူတော့ကောဆိုတော့သူကပုံးလိန်ပုရိသောနဲ့သွားတူတယ်တကယ်လို့နှပုံးလိန်ဆိုရင်ကံဆိုစိတ်တန်နဲ့တူတယ်တကယ်လို့အဋ္ဌိလိန်ဆိုကာဆိုပြီးတော့ကာကင်ညာအဲ့လိုသူကကောကံကာလို့ရှိလိမ့်မယ်ဒီနေရာမှာသူကပုံးလိန်အနေနဲ့အမျိုးသားတယောက်ယောက်ဘလူမျိုးမဆိုအဲ့လိုပုံးလိန်ကိုရည်စိုးပြီးတော့သူကကောနဲ့ပုံးတာကောအဘယ်သူဒီပေါ့အဲ့တော့ပုရိသောနဲ့တူတဲ့အတွက်ကြောင့်ပထမဝိဘတ်ပထမဝိဘတ်ကိုဒီနေရာမှာကောဘယ်သူတီဆိုတော့တီလို့နာမည်ပေးတယ်ကောဆိုတာသူ့ကြီးပဲဝိဘတ်မပါတဲ့အဘယ်သူပေါ့ဘယ်သူပရမတိဘတ်အတွက်တီလို့အနေပေးမယ်ဘာလို့ပေးသလဲတီလို့ပရမဝိဘတ်ကိုကတ္တမလို့ပေးတယ်ကတ္တလို့ဘာလို့တီရသလဲဆိုရင်
นอกก็วิสิทธิ์ตีสุเรดิกริยาบอกกูจีเอแล้วก็อเบดูดีวิสิทธิ์ตีซีซั่น9ละดันเลยซีซั่น9ละดันนี้วิสิทธิ์ตีมาตรีเลทาจีเอนอกก็ติอันดีติธามีมาดิโลซ้องนี่โลจีนตัวปิสุบันโหอเนปญาเออตาลิไอ้ตีเลริเยชื่อมาตาลิชื่อเนี่ยตาจีตาจีบ่ตาနှလုံးစက်เอลို့ชื่อเองก็อนาคตကိုပြอนาคตวิบัติโหတော့ว่าပြောแกบีตตติตตันติดิโลผัดอะไรสอตตติโลผัดตาနှလုံးทินช้าอ๋อโลตตติตตันติตตติตตถะตตามิตตามะดิโลตาลิปานิโลชื่ออเมียภิอะราอนาคตกูပြောတယ်တကယ်လို့အဲ့ဒီတမပါရင်ဒီနေရာမှာဝိသတ္တိလီယဝိသေတိဒီလိုလေးပဲရှိမယ်။ตาကြီးနှလုံးမပါ။ตาနှလုံးမပါဝိသေတိဒီမှာตาလေးပါတာကြည်တော်အဖြစ်ဝိသတ္တိဆိုတာအနာကတ်ပဲဆိုတာအဲ့ဒါမျိုးတတိတတန်ဒီဒါလေးကိုမှတ်ထား။တွေ့တိုင်းတွေ့တိုင်းအဲ့တိုင်းအဲ့မဲ့ဒီတိုင်းကြီးပုံစံကြီးတော့မဟုတ်ဘူးတခါလေးကျတော့သူတို့ကရိယာလိုက်ပြောင်းတော်တာမျိုးရှိတယ်ဥပမာဟိုတနေ့ကသူတွေ့လိုက်သေးတယ်မောက္ခတိတို့ပါတော့မောက္စိတ်တတိယနေပြီးတော့တတတိယနေပြီးတော့ခါခွေပြောင်းတော့ကာကြီးနဲ့ခါခွေပြောင်းတော့မောက္ခတိဆိုရှိတယ်အဲ့လိုပြောင်းပုံလေးတွေနဲ့သူ့ပင်ရင်းဆိုရင်တတတိလေးပေါ်လွင်နေတယ်ဒီတော့ကောအဘယ်သူဒီဝိသတ္တိစီစဉ်နိုင်လတံမီဒီလိုကောနဲ့အဘယ်သူဆိုတော့မေခွန်းသဘောလေးပါလို့ဝိသတ္တိရစီစဉ်နိုင်လတံမီလို့ဒီလိုအမေပု္ပ္ပာမျိုးအနက်ပြန်တကယ်လို့ဝိသေတိဆိုရင်စီစဉ်မလဲစီစဉ်နိုင်တယ်လဲဆိုတဲ့ပစ္စုပန်ထဲတာပါတော့ကတော့တတိဖြစ်နေတဲ့အကြောင်းအနာကအဲ့ဒါဆိုရင်ဝိသတ္တိကကတ္တာဟောကရိယာဖြစ်တယ်ကတ္တာဟောကရိယာဆိုတော့သူ့ရဲ့ကတ္တာကပထမဖြစ်ရမယ်ဟောရဟောရပထမပေါ့ဟောလို့ရှိရင်ပထမဖြစ်ရတယ်တကယ်လို့ကံဟောဆိုရင်ကံဟာပထမဖြစ်ရတယ်ဒီနေရာမှာသူကဝိသတ္တိကကတ္တာဟောဖြစ်တယ်ကတောင်းနဲ့ကံဟောလည်းပဲနောက်ကျတော့ဒါတိလာလိမ့်မယ်သူကဤရာလေးကံဟောဆိုဤရာလေးပါတယ်ဥပမာဝိသတ္တိကဝိစီရိတ်တ္တိစီရဆိုတော့ဤရာလေးကြားထဲမှာလာထည့်တယ်ဝိစီရိတ်တ္တိဒါမို့ဤရာလေးရနေပြီတော့ဒီခါကြီးကတော့လည်းကြောင်းတော်တာမျိုးရှိတယ်ပေါ့ဥပမာလဘိယတိဆိုရင်လဘတိဆိုရင်လဘနဲ့တိနဲ့လဘတိရဤအဲ့ဒါကိုဤရာလေးထဲတိုင်းလဘိယတိလို့ပြောရှိတယ်။လဘိယတိလဘိယတိဒါပေမဲ့ဤရာကိုသူ့တိုင်းထားလိမ့်မရှိဘူး။ဘာလဲချိုင်းနဲ့ဘာကုံပြောင်းလိုက်ပြီးတော့လဘတိဆိုဖြစ်သွားတယ်။လဘတိဆိုရင်ရာဤလဘတိဆိုရာအဲ့အဲ့ဒါမျိုးတွေပြောင်းတော့ဘူးလေဒီပေါ့။ဤရာဟာသူ့ရဲ့တိုင်းနေခြင်းနေမယ်မနေခြင်းနဲ့လေးပုံစံပြောင်းတယ်။အဲ့တော့ဒီကရိယာပုံတစ်ပုဒ်ကိုအာချကရိယာပြောတာပေါ့အာချကရိယာပုံတစ်ပုဒ်ကိုဤရပါမပါအဲ့ဒါကြည့်ရတကယ်လို့ဤရပါရင်အဲ့ဒါကံဟောပုံကံဟောကရိယာဤရမပါဘူးဆိုကတ္တဟောကရိယာဒီနေရာမှာဝိသုဒ္ဓိကဤရမပါဘူးမပါရင်ဒါကတ္တဟောပဲသတ္တိဝိပတ်ကတ္တဟောဆိုသူ့ရဲ့ကတ္တပထမရှိရမယ်ကောပြီးတော့ကောအဘယ်သူသည်ဝိသုဒ္ဓိစီစဉ်နိုင်တန်နီသိနိုင်တဲ့အတန်းစီစစ်တယ်သိတယ်နားလဲအဲ့ဒါတွေကိုဝိသတိရပြအဲ့တော့ကတ္တဟောဆိုရင်ကတ္တကပထမဖြစ်မယ်ကံကဒုတိယဖြစ်ရဒုတိယဖြစ်တော့ဒီနေရာမှာရှာလိုက်ပထဝီပေါ့အဲ့မှာပထဝီသွားတွေ့နောက်ကအိမ်ဆိုပြီးတော့သိစိတ်တယ်နေဆုံးတယ်သူ့ရဲ့ပင်ရပထဝီပေါ့ဒါဗမာစကားလို့ဖြစ်နေပထဝီပထဝီဆိုတာမြေကြီးပေါ့
เอ้อปฐวีโกดุติยาอันวิบัติตะไลดอปฐวีဆိုတာဖြစ်သွားเอ้อမြေကြီးကိုဒီလိုနဲ့ပြီးတော့มาปฐวีဆိုရင်မြေကြီးလို့ตามินญาပြီးလို့ထွက်တယ်ดุติยาวิบัติอันอันတော့ကကိုလို့အနက်ပြန်တော့ဘာလို့လဲကံပုတ်ဖြစ်နေတယ်วิสิทธิ์ก็กัตตาหอဖြစ်တဲ့အတွက်กัตตาကပထမကောလို့ဖြစ်ရယ်ကံကဒုတိယပထဝီလို့လာဖြစ်တယ်အဲ့တော့လုံးရတာပဲกัตตาကံกริยาကရိယာကပဓာနာဖြစ်တယ်ဒီပါဠိဝါကျတွေမှာအဲ့ပဓာနာဖြစ်တဲ့กริยาကိုပထမစီစေရတယ်ကြည့်ရတယ်ဒါဘာกริยาလဲกัตตาหอဖြစ်မလားကံဟောဖြစ်မလားအများအပြည့်ဒီနှမျိုးပဲကတ္တဟောနဲ့ကံဟောဒါတော့ကတ္တဟောဆိုရင်ခုနတော့ဤရမပါဘူးဝိသတိတတိလေးဆုံးတယ်ဤရမပါတယ်ညတော့ကတ္တဟောလို့ဆုံးပြအဲကတ္တဟောမှာလည်းပဲဧကောလားဘဟုဥလားအ ਨੇ ကိန်းလားအများကိန်းလားဆိုအ ਨੇ ကိန်းပေါ့တတိဆိုတော့တကယ်လို့အများကိန်းဆိုဝိသတန်တိနောက်ကအန်တီဆုံးပါကိုယ်စစ်တန်တီဆိုပြီးတော့အဲ့တော့ဒီနေရာမှာတတိဆုံးတဲ့အတွက်ကြောင့်ကတ္တာဟောဖြစ်တယ်ဧကောဖြစ်တယ်ဒါဆိုရင်သူ့ရဲ့ကတ္တာကြီးပထမဖြစ်ရမယ်ဧကောဖြစ်ရမယ်ကတ္တာနဲ့ကရိယာဝုတ်ချင်းတူပါကတ္တာဟောဆိုရင်အဲ့ဒါကြောင့်ကောဝိသတ္တိဒါမျိုးလေးတွေစီစစ်တာမယ်တဖြည်းဖြည်းလေးဘယ်တော့မှများတာမဟုတ်ဒီပုရိသောပုရိသာလေးနော်ပုရိသံပုရိသေလေးဒုတိယယူရမယ်ဒီပထမဒုတိယကရိယာအများဖြင့်ကတ္တဟောဆိုဒီတိုင်းမဲ့သွားမှာရှင်းရကာရာလေးတော့လည်းဒီတိုင်းကြီးပဲသွားခဲ့တယ်ကတ္တကံကရိယာလိုရင်းလေးအဲ့ဒါလေးတွေရအောင်ဖမ်းများများမရှိဘူးဒီတော့ကောဆိုတာပုရိသောဆိုတာနဲ့သွားတူတယ်ဆိုတော့ပထမမှန်သိလာတာပေါ့ဣမံနဲ့ပထဝီဟာပုရိသံနဲ့သေသတင်လေးဆုံးနေတယ်ဒုတိယယူကဖြစ်မှာပြီးသားအဲ့ဒါဆိုရင်အဲ့ဒီမှာတဝဲကြဖြစ်နေဣမံဆိုတာကဣမအနေလာတယ်သူကဤလို့ပဲအနေထွက်တယ်ဤဒုတိယယူကဘာကြောင့်တက်သွားတယ်လဲဆိုတော့ပထဝီရဲ့ဝိသေသနာနာမဝိသေသနာဖြစ်တယ်ပထဝီရဲ့အထူးပြုတဲ့ပုံပထဝီမြေကြီးလို့တင်ဆိုတော့ဤမြေကြီးဆိုပြီးတော့လက်ညှိုးနဲ့ဒီလိုပြလိုက်တယ်လို့ဒီနာနိနိကကပြလိုက်တယ်ဒီမြေကြီးဒီလိုဒီဆိုတဲ့ဤဆိုတဲ့ဒီလိုအနယ်လေးလို့ညီလို့ဤမလေးထည့်တာအဲ့ဒီဤမထည့်တာကတကားဤမဆိုပြီးတော့ဒုတိယယူပတ်ပထဝီနဲ့တူအောင်လုပ်ရတယ်လောလိုရင်အဲ့ဒါလေးပဲကောအဘေသူသည်ဣမပထဝီဤမြေကြီးကိုဝိသတ္တိစီစဉ်နိုင်တဲ့တန်မီစီစဉ်နိုင်လိမ့်မလဲအဲ့မလို့ဒါဟိုပြီးုံလေးတင်ပြောပြတာတကယ်ကတော့ဒီနေရာမှာပြောဆိုပြရဆိုလို့တာကတော့ပထဝီကတကယ်မြေကြီးအစ်စ်မဟုတ်ဒီနေရာပြင်ပြမဖြစ်တယ်ပြီးဗဟိတပထဝီမဟုတ်ဘောဣဇ္ဇတပထဝီကိုဆိုလိုတယ်မြတ်စွာဘုရားဒီခန္ဓာကိုယ်ထဲမှာရှိနေတဲ့ပထဝီခန္ဓာကိုယ်ကြီးကိုပြောတာပဲခန္ဓာကိုယ်ထဲမှာပထဝီအာဘောတေဇောဝါရောဆိုပြီးတော့ပထဝီအစရှိတဲ့ရုပ်တွေရှိတယ်ပေါ့အဲဒါကြောင့်ခန္ဓာကိုယ်ကြီးကိုပထဝီဆိုပြီးတော့မြေကြီးကိုတင်စားပြီးတော့မြတ်စွာဘုရားသုံးလိုက်တာဒါကြောင့်ပထဝီဟာဒီနေရာမှာမြေကြီးနဲ့တူတဲ့ခန္ဓာကိုယ်ကြီးကိုဒီလိုအဓိပ္ပာယ်ထားတယ်ကိုယ်ကိုမြေကြီးနဲ့တိုင်းကြည့်လိုက်ပေါ့မြတ်စွာဘုရားအဲ့လိုခန္ဓာကိုယ်ကြီးကမြေကြီးလေးမိဓာတ်ကြီးလေးပါးနဲ့ဖွဲ့စည်းထားတဲ့အတွက်ကြောင့်အဲ့ဒီမှာလည်းမြေအတိကထားပြီးတော့ဒီနေရာမှာသွားတယ်။ဘာလို့လဲသူကစကလုံးမြတ်စွာဘုရားသုံးတာခုနကရဟန်းတော်တွေကမြေကြီးနဲ့ပတ်သက်ပြီးတော့စကားတွေပြောကြတာကိုအဲ့ကြောင့်မြတ်စွာဘုရားမင်းတို့အဲ့ဒီမြေကြီးကိုပြန်မမြေကြီးကိုကြည့်နေလေမင်းတို့ရဲ့ခန္ဓာကိုယ်ကြီးထဲမှာရှိနေတဲ့မြေကြီးပထဝီစတဲ့ရုပ်တွေကိုကြည့်ကြည့်အောင်သိအောင်လုပ်ရမယ်စပြန်ဒီလိုဟောခြင်းတော့သူကပထဝီနဲ့သုံးသွားတယ်
อัลโลเนอริฮาลิเวโกอเบดูดิอิมาปะโทยอิเมจีโกวาอิเมจีเนตูเรขานาโกโกวิสิตติซีเซ่นไนนะตันมีวาติไนนะตันมีเอโลเมโกเนตะคูโทไลท้อပြီးတော့တခါနောက်ကဇမ္မလောကင်စဣမံတာဒီဝတဇမ္မလောကံစအဲ့ဒီမှာနောက်ကစာလုံးကတပုတ်ဇမ္မလောကံကတပုတ်ပုံမှန်ဆိုရင်ကွဲနေရမယ်အဲ့ဒီနေရာမှာ space ချထားအဲ့ဒါကိုဆက်အောင်နှစ်ပုတ်ကိုတပုတ်แทဖြစ်အောင်ပုတ်ဆက်ထားလိုက်အဲ့လိုပုတ်ဆက်လိုက်တော့နောက်ကစာလုံးရှိနေတဲ့အတွက်ကြောင့်စာလုံးဝက်ရဲ့အဆုံးဖြစ်တယ်ညပြောင်းမလဲရှေ့ကကံမှာပါတဲ့အံသေးသေးတင်လေးကိုဒါရှေ့မှာတော့လည်းတွေ့လိုက်ပြီငါညနာနာမဆိုတဲ့တကယ်တော့ကာကြီးဝက်ဆိုရင်ငါဖြစ်အောင်လုပ်ရတယ်စာလုံးဝက်ဆိုလို့ရှိရင်ညဖြစ်အောင်လုပ်တယ်ပေါ့တော့ကာစတာတာနင်းကြီးဝဲဆိုရင်나ကြီးဖြစ်အောင်လုပ်လိုက်နောက်တကတာဝဲဘူးဝဲဆိုလို့ရှိရင်나ငယ်ဖြစ်အောင်လုပ်တကယ်လို့ပတ်သောဝဲဆိုရင်မဖြစ်အောင်လုပ်အဲ့ဒါနောက်ကရှိတဲ့အလုံးကိုကြည့်ပြီးတော့သူကသေးသေးတိမ်တိမ်ပြောင်းသွားဒါကြောင့်ယမလောကံစအဲ့တော့စကတော့လဲဆိုတဲ့ဒီလိုအိဗေထွက်တယ်ပေါ့သာကနာကနာတွေ့တယ်စာအဲ့တော့ဂျမလောကံမှာလည်းပဲလောကပုပုရိသပုနဲ့ပြူတယ်သူတော့လောကံလို့ကြည့်လိုက်တော့အဖြစ်သေးသေးလေးလေးဆုံးနေတော့ပုရိဒုတိယဝိပတ်အဲ့တော့ဒုတိယဝိပတ်ဆိုတော့ခုနကဝိသတ္တိရဲ့ကံပုပထဝီနဲ့အတူတူပဲပေါ့အဲ့ဒါကြောင့်သူယမလောကံစကိုလည်းပဲကံပုတ်အနေနဲ့ပေးမယ်ယမလောကယမဆိုတာဗမာစကားလို့ဖြစ်တယ်ယမမင်းယမမင်းငရဲမင်းကြီးပေါ့ယမမင်းငရဲမင်းရဲ့လောကငရဲဘုံပြောတာပေါ့ယမမင်းရဲ့လောကဆိုတော့ငရဲဘုံအဲ့တော့ငရဲဘုံကိုလည်းပဲဝိသတ္တိခန္ဓာတော်ကကောသတိဂျမလောကံဒီကောလေးနဲ့ဝိသတ္တိနဲ့ဂျမလောကံဒါလေးလိုက်ပြီးတော့ဖြည့်ပေးရအောင်တော့ကောအဘယ်သူဒီဂျမလောကံစဂျမမင်းဤဘုံဂျမဘုံဂျမမင်းဤလောကဂျမဘုံလို့ခေါ်တဲ့ငရဲဘုံကိုလည်းပဲဝိသတ္တိစီစဉ်နိုင်တဲ့အနီးမိကွန်းထုတ်လိုက်တယ်။ဘယ်သူကယမမင်းရဲ့လောကဖြစ်တဲ့ငရဲဘုံကိုစီစဉ်နိုင်မလဲ။ရွေးချယ်နိုင်မလဲ။စီစစ်တယ်ရွေးချယ်တယ်နားလဲတယ်သဘောပေါက်တယ်။အဲ့ဒါတွေကိုဝိသတိရပြတယ်။သူ့ရဲ့ဘင်းရဲ့စီစစ်တယ်လို့ဒီလိုဘာသာပြန်လေးရှိတယ်။ဒီနေရာမှာစီစစ်တယ်ခွဲကြတယ်ဝေဖန်တယ်ပိုင်းခြားတယ်သိတယ်နားလည်တယ်သဘောပေါက်တယ်အဲ့ဒီအတိတ်ပဲဝိသတိရပြအဲ့ဒါဒီတော့ယမလောကံဟာလည်းပဲကံဘုဒ္ဓဘုတ်ပဲနောက်တစ်ခါဣမံတာဒေဝကံတော့ဣမံကဣလူဘုံခုနကတော့ယမလောကံကငရဲဘုံကိုပြောလိုက်တော့ဣမံကဒီလူဘုံကိုပြောတယ်ကြံကြောင်ဣမံကလည်းကံတပုတ်ဒီလူဘုံကိုလည်းဝိသတ္တိနိုင်တတ်နီလူဘုံဆိုတော့ဒီနေရာမှာမြတ်စွာဘုရားဆိုလိုတာလူဘုံတပုတ်နဲ့မဟုတ်ဘူးနောက်ကသဒေဝကံဆိုပြီးတော့ဝိသေသနာဣမံရဲ့ဝိသေသနာထည့်လိုက်တယ်သဒေဝကံနတ်ဗြဟ္မာတို့နဲ့တကွဖြစ်တော့เทวะကတခါဒီမှာအများအဖြစ်တော့ဒီเทวะတရားကနတ်ကိုဟောတယ်ဒါမျိုးလို့တခါဒီလေးကြတော့ဗြဟ္မာပါဟောတယ်ဒီနေရာမှာเทวะကနတ်နဲ့ဗြဟ္မာဒီလိုနှစ်ခုလုံးယူပါတယ်
นากะตะหากะลาโดตะกวาผิดโตกาจีอะโดปะมาตันตะกัปปิสีโลขอเดกัปปิสีเลลาทาเดตู้โดอเนทุมะถั่วตะเทวาเลยะอเนถั่วเดเทวากะนับเพมาเนตะตะกวาเดี๋ยวสรุปราบาပြောတယ်ဆိုတော့အိမန်ဆိုတာပင်ရင်းကလူဘုံကိုကောက်လိုက်တော့လူဘုံတဘုံနဲ့မဟုတ်ဘူးနတ်ဘုံမြမဘုံနဲ့တကွာဖြစ်တော့လူဘုံဒီလိုဆိုတော့ဘုံသုံးပါးလုံးစုံတော့တာပေါ့ဘုံရဲ့နတ်ဘုံရဲ့မြမဘုံရဲ့ဒီလိုဆိုလို့တာရတ္တေဝကံနတ်ဘုံလူဘုံနဲ့အဲနတ်ဘုံမြမဘုံနဲ့တကွာဖြစ်တော့အိမန်ဒီလူဘုံကိုဝိစိတ္တိစီစဉ်နိုင်တဲ့အန္တိဒါမေခွန်းပြီးတော့သုံးဖို့ပရမဇုံဝံမြတ်စွာဘုရားဘယ်သူကဒီခန္ဓာကိုယ်ဆိုတဲ့ပထဝီမြေကြီးကိုသိအောင်လုပ်နိုင်တယ်လဲသိနိုင်တယ်လဲနောက်တကယမလောကလို့ခေါ်တဲ့ယမမင်းရဲ့လောကလို့ခေါ်တဲ့ငရဲဘုံကိုလည်းပဲဘဇူကပြိနာအိမန်တရောကနတ်ဘုံမြမဘုံနဲ့တကွာဖြစ်သောဤလူဘုံကိုဝါအိမန်တရောကဆိုတော့သုံးဘုံလုံးစုံတော့တာပေါ့ဤလူဘုံနတ်ဘုံမြမဘုံကိုလည်းဝိစိတ္တိသိနိုင်တယ်လေဒီတော့မေခွန်းသုံးခုကံပုတ်သုံးခုပေါ့တခါတည်းပေါင်းပေးလိုက်ရင်တော့တစ်ချက်တည်းနဲ့ပြီးကောအဘယ်သူသည်ဣမံပထဝီဤခန္ဓာကိုယ်ကို၎င်းယမလောကင်းစယမမင်းရဲ့လောကဖြစ်တဲ့ငရဲဘုံကို၎င်းသရေဝကံနတ်ဖြမာနှင့်တကွဖြစ်သောဣမံဤလူဘုံကို၎င်းဝိစိတ္တိသိနိုင်လတ္တမီစီစဉ်နိုင်လတ္တမီသိနိုင်ကြလေဒီတော့3မျိုးကိုမြောက်စွာပြမေးလိုက်တယ်3မျိုးဆိုတော့တို့လူဘုံနတ်ဘုံမြမဘုံဘုံ3ဘုံဘာလုံးစုံတယ်နောက်တစ်ခါအထူးအနေနဲ့တော့ယမလောကငရဲဘုံကပါတယ်ပေါ့အဲ့တော့ငရဲဘုံလူဘုံနတ်ဘုံမြမဘုံဘုံ4မျိုးဖြစ်သွားတယ်အဲ့ဘုံလေးမျိုးအပြင်အိမံပထဝီမြေကြီးလို့ခေါ်တယ်ဒီခန္ဓာကိုယ်လို့ပါတော့ပြီးတော့အကုန်လုံးဆိုရင်တော့ဒီ5မျိုးမေးလိုက်တာပေါ့ဘုံက4ဘုံပါတယ်ခန္ဓာကိုယ်ကတစ်ခုပါတယ်အိမံပထဝီမြေကြီးလို့ခေါ်တယ်ခန္ဓာကိုယ်တော့ဇမလောကဇမမင်းရဲ့လောကလို့ခေါ်တယ်ငရဲမင်းရဲ့လောကလို့ခေါ်တဲ့ငရဲဘုံကို၎င်းသရေဝကံနတ်ဘုံမြမဘုံနဲ့တကွာဖြစ်သောဣမံဤလူဘုံကို၎င်းဆိုတော့ခန္ဓာကိုယ်ဆိုတဲ့ပထဝီရဲ့ငရဲဘုံဆိုတဲ့ယမလောကရဲ့လူဘုံနတ်ဘုံမြမဘုံလို့ခေါ်တဲ့ဣမံသရေဝကံအဲ့တော့အကုန်လုံးကံဘုံ၅ဘုံပေါ့အဲ့ဒါကိုသိနိုင်တယ်လေတဲ့တော့မေခွန်းထုတ်လိုက်တယ်နောက်တစ်ချက်ပို့ပြီးတော့လေးနဲ့တော့မြတ်စွာဘုရားအဲ့ဒီလေးသေးငါးခုတည်းမဟုတ်ဘူးကောဓမ္မဗရံသူတွေတိတံနောက်ကပစိတ္တိဝိစိတ္တိနေရာမှာပစိတ္တိပြောင်းတော့ဝိနေရာမှာပါလေးထည့်လိုက်တယ်အတူတူပဲအဓိပ္ပာယ်အဲ့တော့ဒီနေရာမှာကောကခုနလိုပဲပထမဝိပတ်ဓမ္မပဒံကဒုတိယဝိပတ်ကံပုတ်ဝိပစိတ္တိယသူရဲ့ကရိယာဒါပဲလုံးရဲ့ကတ္တကံကရိယာဒီသုံးပုတ်ပဲဒါမျိုးလို့ဓမ္မပဒံဆိုတဲ့ပုတ်လေးရဲ့နောက်မှာသူဒေတိတံဓမ္မပဒံနဲ့တူအောင်သေးသေးတင်လေးဆုံးနေတယ်အဲတော့သူဒေတိတံကောင်းစွာဟောအပ်သောနာမဝိသေသနာအနေနဲ့ဓမ္မဗရံကိုအထူးပြုလိုက်တာ
แล้วจะโดนลูกดูบาดาบยันเนี่ยลูกอ่ะก้องสวนเห็นอะไรโดนธรรมะบรันเตียสู้ธรรมะกับเตียบรากาดีเนี่ยมาสู้กูธรรมะบรันธรรมะบรันเตียเตียกาอะไรสู้จีทารุธรรมะบรันลูกขอแล้วดีธรรมะบรันดีมาลาดงได้เตียสู้เตียรี่อันยายสู้ไล่สู้ไล่เช่นนี้เลยเตียรี่บอกดอกก็เวดูดีตู่เรดีนะก้องสวาหัวใจดอกธรรมะวะเตียสู้กูประสิทธิ์ดีซีซีดิเนียนในนั้นเลยดอกวิสิทธิ์เนี่ยประสิทธิ์ดีอะตู่รู้เว้ยนะสวาบยาสักลงวิเลนี่อะมาปาลีเทวีดอกตรงไหนเดี๋ยวเนี่ยตู่รู้เว้ยมาดูเอาอยู่แล้วเช่นนั้นเว้ยมาดูบ่ดีดูเอาอยู่แล้วเว้ยดูเลยบ่เบาเลยตัวป้าเนี่ยวิ่งเนี่ยกันที่เรื่องที่ช่วงนี้ตัวกว่าเลยวิ่งสวยทูฮับเช่นสุดเลยทูวิ่งได้ตาโลเบลุยาป้าสุดเลยอภิอาภิญโลเบลุยาอภิอาภิญเป็ดสุดเบสิกပြောရင်ပါနဲ့ပြောလို့ရှိတယ်အသေးစိတ်ပက်ဆုံအပြားလို့ဒီလိုပမာသုံးတယ်ဟိုတည်းအတိတ်ပဲဒီဘာသာပြန်တဲ့အခါမှာအသေးစိတ်သဘောမျိုးဘာမှမကြံရအောင်အပြားဆိုတာကအလုံးလိုက်ကြီးမဟုတ်ဘူးပေါ့အသေးစိတ်အပြားလိုက်အပြားလိုက်လေးတွေအသေးစိတ်လေးတွေအဲဒါလေးတွေကိုပါနဲ့သုံးတယ်တော့ဝိနဲ့သုံးရင်တော့အထူးအဖြစ်ဒီလိုသုံးတယ်အဲဒါကြောင့်မလို့သူတို့နှစ်ပုဒ်ကိုအထူးမထားပဲနဲ့ဝိသေသတိနဲ့ပသေသတိကိုအတူတူထားပေးလို့လည်းရတယ်။သုံးဖို့ထူးပါတယ်ဆိုပြီးတော့ဝိကိုအထူးအဖြစ်ပဆိုကြတော့အပြားအဖြစ်ဒီလိုပေးလည်းရတယ်။ပို့ပြီးတော့ကွဲသွားအောင်လို့ဆိုအဲ့လိုပေးခြင်းပေးပေါ့။အဲ့တော့လုံးရင်းလေးရအဲ့ဒါလေးပဲကောအဘေသူသည်သူတေတိတံကောင်းစွာဟောကြားအပ်သောဓမ္မဗရံတရားအစုကိုပစိတ္တိစီစဉ်နိုင်တဲ့တန်ဤမိကွန်းထုတ်လိုက်တာအဲ့ဒီကြတော့သူကဂျားထဲမှာကုသလောပုပ္ပမိဝါဆိုပြီးတော့ဥပမာလေးလာထည့်ထားတယ်ဥပမာလေးလာထည့်တော့ပစိတ္တိကိုကြည့်ပြီးတော့သူကကရိယာဘုဒ္ဓဘုဖြစ်ပေးရတယ်ကုသလောကကောနဲ့ဝိပါချင်းတူအောင်ထားတယ်ပုပ္ဖမိဝါကပုပ္ဖံဤဝါဒီတော့ပုတ်ခွဲမယ်ပုပ္ဖံကတပုတ်ဤဝါကတပုတ်ဒီတော့ပုပ္ဖံဤဝါကိုပုပ္ဖမိဝါတပုတ်တည်းဖြစ်အောင်ဆက်လိုက်တယ်ပုတ်ဆက်လိုက်တယ်လို့ခေါ်တယ်ပုတ်ဆက်တာပြန်ဖြတ်လို့ရှိရင်ပုပ္ဖံဤဝါလို့ဒီလိုဖြတ်ပုတ်ဆက်တယ်ပုတ်ဖြတ်တယ်လို့ခေါ်စာထဲမှာမူရင်းရှိနေတာကပုတ်ဆက်ထားတယ်ပေါ့အဲ့ဒါကိုကိုကမူရင်းကိုပေါ်လောင်လို့ပြန်ဖြတ်ပုတ်ဖြတ်တယ်လို့ခေါ်တယ်ညပုတ်ဖြတ်လိုက်ရင်ပုတ်ဖန်ဤဝါဒီလိုနှစ်ပုတ်ဖြစ်သွားတယ်ခွဲပြီးတော့ရေးရမယ်ပုတ်ဖန်ကတပုတ်ဤဝါကတပုတ်ဤဝါကသူ့ကြီးရဆိုရင်အခရာဤနဲ့နောက်ကဤမှန်ကဤလို့ပေါ့အခရာဤနဲ့ရှိရမယ်ဒီနေရာမှာပုတ်ဆက်လိုက်တဲ့အခါကျတော့ရှိရဲ့သေးသေးတင်လျမဖြစ်သွားဟုတ်ကဲ့ဤဆိုတဲ့တရားရှိနေတဲ့အတွက်ကြောင့်တကယ်လို့ခုနကတော့နောက်ကဒီဟိုရင်းလေးတွေစညစလုံးရှိလို့ရှိရင်သေးသေးတင်လေးကညတက်လေးညလေးဖြစ်သွားလိမ့်မယ်ခုကြတော့နောက်ကဤရှိနေတဲ့အတွက်ကြောင့်တရားရှိနေတဲ့အတွက်ကြောင့်ရှိရပုပ္ပံမှာပါတယ်သေးသေးတင်လေးကမာလေးတော့ဖြစ်တယ်ပုပ္ဖမိဝဒါကြရကြတော့လည်းပဲနောက်ကဤကိုခြေပြီးတော့ပုပ္ဖံဝလို့ရှိရင်ရှိနေတာပေါ့ရှိမှတော့ဆက်ကံဝလို့တွေ့ခဲ့တယ်ပရမဇုံဃာရမှာဆက်ကံဝဆက်ကံဤဝဒီလိုခွဲတယ်တကယ်လို့ဆက်ကမိဝလို့ဒီလိုသုံးရင်လည်းရတာပဲဒါမှမဲအဲ့လိုကြသုံးရင်ဃာရပို့သွားမှာပေါ့လို့ဟိုဘာတော့ကတော့ဆက်ကံဝလို့ပဲသုံးခဲ့တယ်ဒီမှာကျတော့ပုပ္ဖံမိဝပုပ္ဖံဤဝ
แล้วก็ผ่านว่าเราดีเนี่ยมาดูนู่นยาตัวต่อการหาย่อตัวดีดีเนี่ยมาการหาวัวยาสอบยาละเซลล์มันก็เซลล์มันก็เนี่ยตัวดงถ่ายจีจีนั้นเซลล์ตัวมันเซลล์เช่นเดียวกูเดาโอ้ผ่านมีว่าก็เสร็จดีเสร็จแล้วมันเช่นอะไรจีบไอ้รอกูเดาโลกอะก็สูดเลยปฐมาวิบัติดูไล่ดอกดีสูดรอกระดานเนี่ยเปียไหมกูเดาโลจวนเจนตูดีจวนเจนตูกูเดาโลสระจวนเจนตูบอกเลยแล้วเนี่ยบัดเดบิโดจวนเจนเลยลูกตูสายลงงานมาจวนเจนตูบอกกูเดาโลขอจะช้านี่อะไรกูจะรอทำมอรู้อะไรกูดูทำมาแล้วตัวโตเนี่ยขามาพี่ไม่ใช่เด็กที่อาศัยที่เด็กทั้งที่ที่กูจะรู้ได้บ่ก็ที่นี่มากูดูเบี้ยวรันหูมันเบี้ยวยังเลยเบี้ยวกว่าเลยกูดูจะได้เบี้ยวที่เราจวนจีนเนี่ยจะได้ที่เบี้ยวรันที่นี่มาใช่ฮะลูกจวนจีนเนี่ยดูกูจะรอจวนจีนดูเลยมาดูที่เราได้เบี้ยวหรือยังล่ะเราจวนจีนเลยมาดูการปูผันบ้านกูบ้านบ่วนเลยบะซีนันดออีวาอ๋อดาเลไล่ผิดไปอ่ะบะสิทธิเลโหจี้ปิ๊ดบะซีนันดอกุตะโลบะซีนันดอดิโลไล่ผิดไปอ่ะเอลอมาบ่ผิดเองตัวอธิบดีบ่ปี้สู่ผิดเอไรจรปาลีโหโหอติมยาไล่นอกซုံးตัวบ่าวล่ะนี่มั้ยตัวบะสิทธิโหจี้ปิ๊ดบะซีนันดอโลเปียงอยู่တော်မပစတိလို့ပြောရင်လည်းရတာပဲအဲပစတိတော့မရဘူးလေပစေတိတော့စီရစီတက်ကနေလာတဲ့အတွက်ပစေတိဒီလိုဖြစ်ဖြစ်ပစရေတိလို့ဒီလိုလည်းရှိရရှိနိုင်တယ်ဒါမှမဟုတ်ထေကရာကမစိနံတော်လို့ပြောင်းပြထားတယ်ဒါကြောင့်မလို့กูจะรอจ้วนจีนเลยมาดูดีปอกผันปังโกปสินันโดอีวาแล้วปสินันโดဆိုတဲ့ပုံလေးปสิทธิကိုကြည့်ပြီးတော့ပြောင်းယူရတယ်ဆိုတာလေသဘောပေါက်အောင်ကိုယ့်ကိုမှတ်ထားရတယ်ဒါမျိုးကြတော့ปสินันโดอีวาစီစစ်နိုင်တကယ်တို့အဥမှာပြေးလိုက်ပန်းနဲ့ပတ်သက်ပြီးတော့ပန်းဥယင်သမားတွေပေါ့กูตลอดล่ะจ้วงเจนเนี่ยปั้นอุเย็นตมะกะปั้นกูซีซึ่นไหนดโลเว้ยปั้นกูติไหนดโลปั้นกูติไหนเนี่ยฉะนั้นก็ดูปั้นม้วนปิ้วซุปิ้วถองเนี่ยไอ้อุเย็นผู้อ่ะดูจ้วงเจนเหลิมมาได้อาคาจรดีปั้นนี้อ่ะดีหญูดว่าล่ะปูပြီးတော့ลั้นล่ะล่ะปูไก่ตาดิปามีล่ะအယောင်ကဘယ်လိုရှိသလဲအသွေးကဘယ်လိုရှိသလဲအနတ်ကဘယ်လိုရှိသလဲသူနားလဲတာပေါ့အဲ့ဒါကိုကုသလောပုပ္ပံဤဝါလို့လို့ပြောလိုက်တာတော့ဘာဥမာပေးလိုက်တာလဲခုနကတရားသဘောတရားအစုကိုနားလဲတဲ့ပုဂ္ဂိုလ်ကတဲ့ပန်းဘွင့်ကိုနားလဲတဲ့ခုနကပန်းသမားလို့ပဲဥယျာဉ်သမားလို့ပဲတရားအစုကိုနားလည်သလားမေးခွန်းထုတ်လိုက်တာဒါကြောင့်ဘာသာပြန်လို့ရှိရင်တော့ဒီကုသလောပုပ္ပမိဝါနဲ့အရင်ပြန်မှအဲ့ဒါကျတော့ကောင်းတယ်အဲ့တော့ကြည့်ကြည့်ကုသလောကျွမ်းကျင်လိမ္မာတော်ပန်းသမားသည်ပန်းဥယင်သမားသည်ပုပ္ပံပန်းပွင့်ကိုပစိဏ္ဏတော်ဤဝါနားလည်တကယ်သို့သိနိုင်တကယ်သို့ကောအဘယ်သူသည်သူတွေသည်တံကောင်းစွာဟောကြားအပ်သောဓမ္မပရံတရားအစုကိုပစိတ္တိနားလည်နိုင်လက်တံနားလည်နိုင်မလဲစည်းစင်းနိုင်မလဲလို့မေးလိုက်တာဂိုင်းတို့ခါရာတဘုတ်အဲ့လိုအဓိပ္ပာယ်အဲ့လောက်ဆိုရင်သဘောပေါက်လောက်ပြီပေါ့ကောဣမံပထဝီပစိတ္တိဘဇူကဒီခန္ဓာကိုယ်ကြီးကိုနားလဲတယ်လေနားလဲနိုင်တယ်လေနားလဲတယ်လို့ပဲကိုပြောလိုက်တော့မယ်စီစစ်နိုင်တယ်လေနားလဲနိုင်တယ်လေ
นับกับยมาโลกินซะยมาโลกะลูกขอเลยเงยเมยโลกะลูกขอเลยเงยบงกูเลยเววิสิทธิน้าเล่นไหนกันเลยตาเรียกันนับพิมานีลูกว่าพิจารณ์อิมาดีลูบงกูเลยวิสิทธิน้าเล่นไหนกันเลยกูจะรอปุ๊บพามีวารีอันนี้ยังรอเลยกูจะรอจวนเจนเลยมาดูปั้นอุยันต์มาดีปุ๊บพามปั้นบุ้งกูก็สิ่งนั้นดอกอีวะก็สิ่งนั้นดอกนี้เทปเบียร์ไหมก็สิ่งนั้นดอกอีวะน่าเลยตะเกิดดูก็เอเพดูดีดูเด็ดดีนะก้องจะหัวใจดูกรรมบริเดียสุกุก็สิ่งดีน้าเล่นไหนละแดนนี่น้าเล่นไหนกันเลยดูไม่ได้ด่าดูคนว่าเราดีกว่าเรนน้องชายในพี่อันเป็นเราผู้ดูเช่นเดียร์เราจะรู้คุณลูกผู้ฟังมีว่ากันเสียหายในเลสไซเนอร์ตัวบ้านในลูซี่จวนจินลีมาเร่อุยันต์มาเกะบังอุน้าเล่นลูกเว่เบจูกะดีขนาดกูจีกูน้าเล่นเลยจำมาโลกาลูกคนนี้เองผมก็น่าเลยทั้งเลยที่มันได้เรื่องกันที่นั่นโลกาลูกโลกาเนี่ยเป็นความผิดเองนั่นโลกาจำมาโลกาเนี่ยเป็นความผิดเองที่ลูกโลกาจีกูน่าเลยนั่นเลยก็ธรรมะวันนั้นดูได้ดีจ้ะปัจจุบันก้องจะหัวจะอะไรเนื้อสอบยาหัวรำเนื้อสอบยานักสอบยาข้องสอบหัวใจเด็กที่อาสูบุปสิทธิ์น่าเล่นได้เลยไม่ก็รีบทำเลยก่อนหน้าจะไปเช็คชีตัวเลยก่อนหน้าเช็คชีตเลยปัจจุบันปัทวีก็น่าเล่นเลยได้เช็คแต่ก็ปัจจุบันยามาโลกาลูกคนนี้เองผมก็น่าเล่นเลยนี่นะบ้าเราต้องนับกับประตูกันลูกบอลน่าเล่นเลยต้องนับเล่นนับกับประตูกันนับบอลน่าเล่นเลยนอร์กันนับประตูกันแกมาบอลน่าเล่นเลยเราชอบนับกับประตูกันก้าวสองหัวใจเดียร์สู้น่าเล่นไงเลยสู้เราชอบเช่นนี้เลยนะชาวเจ้าส่วนหนึ่งเนี่ยมาเราปัทโวยันต์เดชจะมาโลกันเดชอิมันตาริวกันเดชดูถ้าดงเจสีแล้วดงเจส่วนหนึ่งอิมันตาริวกันเนี่ยเด็กเยาว์ตัวจีเบียดงบงเช่นนี้เลยตาริวกันนับบงจะมาบงเนี่ยดูความเชื่อตัวอิมันอิลูบงนับบงยังเป็นมาบงยังลูบงยังดงบงบงแต่ยังไม่รู้ดีใจอะไรรู้ใจอะไรรู้เชื่อคนชอบเชื่อสิเลยนักชอบอย่างไม่คนทั่วไปนะปัทวีโอไม่เลยปัทวีโอเป็นคนน่าเล่นเลยปัทวีตระขนาดกูเยอะเลยขนาดกูสุดแล้วปัทวีโอเป็นคนน่าเล่นเลยเงยบงกูเป็นคนน่าเล่นเลยลูบงกูเป็นคนน่าเล่นเลยนับบงกูเป็นคนน่าเล่นเลยจำมาบงกูเป็นคนน่าเล่นเลยเดียสู้สุนาเลยเลยเมื่อเสียชาวมิวบอกการบอกชาวมิวเนี่ยไม่เลยนะแต่เมื่อก็มีอะไรรู้จักเอากระตีคอก้อนยามาตีคอที่เท่าไรท่าเลยเว้ยพี่เลี้ยดิข้าบอกกูเลยตีคอตระกะโอ้ดิข้าเดินมาอันดิข้าเดินมาสุดเลยมาดิข้ามาบาร์เลยดมหูดิขาวาพุทโธสนาวาปะแทนเนี่ยมาดิขากาจีเนี่ยขาวินเนี่ยเส้นมีอะไรอันนู้นดิขาโรสีเลยตัวเราการีมาจโรดิขอรู้โรสีได้การีมาเดี๋ยวดิขอโรสีเนี่ยสีไหนเนี่ยดิขอรู้เลยสีไหนเนี่ยกาจีบานมาบ้าบ่นึกว่าปีนี้กาจีบานเลยบ้าเลยดิขาจูเลยดิขาจูเลยหากาตัวเจเนสุดเลยดีไปทั้งที่ไอ้นี่มาการามาจโรกาจีโอพิชบีท่านเอาลูกพิชกันเลยอันนั้นนี่เนี่ยบูชีดอง
สาพันธ์ยีนอะไรบีราวเด็กคอจุดรอเสียตาเลี้ยเด็กสุดแรกดีโลดันเชียมาทั่วลาเราเราก็นายกลูกคอเลยนั่งลงเส้นได้การจีนเขาวินนั่งลงเส้นได้ด้วยเสียก็ดีก็เอกราก็รัดอับชิดตัวแต่ละเด็กเลวเราก็การจีนมาบ้าไปเลยข้าวิลีไปชิมด้วยเด็กคอเด็กอะไรไปดันเชียเลยคออะไรไปดันเชียเลยเด็กเลวเราก็การจีนไปเด็กคอเด็กลูกดันทั่วตัวละจีเด็กคอสุดาเนี่ยเด็กคออันนั้นมาดูรอบนั่งดูเนี่ยนั่งเสียบเสียตัวทีนี้มาคารามามีสอบยาดนั่งเสียตัวลูเจลุเด็กคอลุจุดตัวทันทีนี้ก็ยังมีคนอันนี้เด็กคอเด็กคอติดขับบุกดีเด็กขับบุกตัวคนยาวบ่เราวิรุณเดินทางเรื่อยดีวิเราไม่สนตัวแต่บดีไม่กันเลยบีโร่เราส่งสิเดอแรดเมทที่บ่ยันดาบอกบีเดอแรดผู้ชนะกนูรียาสิเอาเทมาแรดผู้ก็อาดิขาลูกขอเลยยันดาบสิตัวไออาดิขาจินเซียมลูโร่ไม่ด้วยจินเซียมลูโร่อินเดขาบอกว่าสิยาคนยาวบ่ตัวแต่บดีไม่กันเลยสาบีโร่เบลลีว่าผู้อภูตงพาบ่อะไรอย่างติดขับบุกคนยาวดีปัทวัยมีจีโก้อีขานาโก้วิจิตรดีซีซันไหนกันแน่เชียวคนเราก็จะรอซีซันไหนกันแน่นี่เรานอกมีคนในเทียร์ดีจ้ารออาเชียวโมโรวิจิตรดีซีซันไหนกันแน่เดี๋ยวเราไปย้อนอ่ะบ่ซีซันไหนเลยไหมไอ้รอบรรจุกาเมียจีโก้ซีซั่นไหนมาแล้วคนนั้นเมียอะไรดอกเนี่ยสอบยายามพีเลยด้วยดิเด็กขับบุกคนยาวกาเมียจีโลขอเร่ดิขานาโกจีโก้ดิเมียไหนเลยเมย์น้าเลนไหนเลยเมย์ซีซั่นไหนเลยเมย์ดันดิเช่นนั่นก็ไอ้รีเด็กขอไอ้รีเด็กขับบุกกาเว่จะมาโลกินซะดิจมาบงโลขอเรไม่เยบงกูเลยวิสิตดีซีซั่นไหนเลยไหมแล้วไอ้ดิเด็กขอเว้ยเด็กขาบอกกูว่าอีมันตารีโอกาตารีโอกาณบงจมาบงเนี่ยดูความจริงตัวอีมันอีลูบงกูเลยวิสิตดีน่าเล่นไหนเลยไหมแต่นอกจากกูจะรอพบความมีวันเนี่ยเช่นตัวอะไรกูจะรอจ้อนจินเลยมาดูดีพบผ่านบ้านกูประสิทธิ์นันโดอีวะประสิทธิ์นันโดรีเปลี่ยนไล่เลยประสิทธิ์ดีโอประสิทธิ์นันโดรีเปลี่ยนไล่ประสิทธิ์นันโดอีวะดีมีน่าเล่นไหนเลยแกดูซีซั่นไหนเลยแกดูดีขอดีขับบุกดีดูดีดีแต่ก่อนสวาหัวใจอ่ะโดธรรมวรันติยาสู้โหประสิทธิ์ดีซีซั่นไหนละดาซีซั่นไหนเลยมีน่าเล่นไหนเลยมีตัวบ้าไหนเลยมีก็ไอ้รอดีคาราก้าเชียนี่รู้ได้ที่ไอ้รอเมทคู่คาราระบบยาไรด้านเนี่ยไอ้รีก้อนี่ยาไรมาดีคอรีนอกกับเชลีเทไรด้านเนี่ยจะน่าดูรู้ไหมบาลีตรงนี้เลยเลยแล้วเนี่ยส่วนเราตีข้อเสร็จทุกเทเวทเลยมาปุ๊บแต่จู่ว่ามีจีโก้ซีซั่นไหนกันเลยตีข้าบอกกูตีข้อเราเทเลยนะบีโอ้ก็แบบใช่มั้งแต่ก็แต่จู่ว่าจะมาโลกาลูกขอเร่ไงเย่บอกกูซีซั่นไหนกันเลยตีข้อติขาบอกกูว่าคนนี้ยาวกะซีซั่นไหนเนี่ยกาบจูว่าเนบีรออีมันตารีวะกันนับดูพิมาบุญเนี่ยกว่าพิจิตรดิลูกของกูวิสิตรดิซีซั่นไหนละแดนนี่ลูไม่ไรดอกดีขอติขาบอกกูว่าวิสิตรดิซีซั่นไหนเลยไหมดาวเอ็ดดีขอรีเทไรดาวเอ็ดแล้วก็เดมัน
ธรรมบรรดาตุเรติตาแลดุรุเวบ่ติขะปุคคะก้องซอฮอจาเตียสุโกตีไหนเนบาเนอุมาตูเลซอจ้วนจินเหลมาเรอุเยมูกะตูไซเตปั้นเมปั้นโกจายะนานาตูเตชาตีไหนกะโลเวเตียอสุพะยาฮ้อเรเตียอสุโกติขะปุคคะก็รอจานานาตีไหนเนดาပြောတော့တာမေးတဲ့ဖြစ်အဲ့တော့ဘုရားတို့ကကောဣမပထောဝိသတိဒီဟာလေးကိုနားလည်လိုက်ကောနေရာမှာတေခောဆိုပြီးတော့အဖြေလေးထည့်လိုက်တယ်တေခောပထောဝိသတိနောက်ကယမလောကင်းစာဣမန်တတိဝကံဒါတွေအတူတူပဲပြန်ဖြစ်တာပေါ့ဒါကနောက်ကကောနေရာမှာတခါဒေခောပဲထပ်ဖြည့်လိုက်တယ်အဖြေမှာဒေခောလို့ထားလိုက်တယ်တိခာပုဂ္ဂိုလ်ကကောင်းစွာဟောကြားတဲ့တရားကိုသိနိုင်တယ်ဘာနဲ့တူလဲကျွမ်းကျင်နဲ့ဥယျာဉ်မှုကပန်းကိုသိတယ်လို့ပဲဒါပြောလိုက်တာပြီးတော့နှစ်မျိုးပဲရှိတယ်ဟိုတန်းပေါ့ကတ္တာကိုပထမထားတယ်၊ကံကိုဒုတိယထားတယ်။ကရိယာကိုကတ္တာနဲ့ညီအောင်ကောလို့ဒီလိုရှိတော့သတ္တိနဲ့ဒီလိုသွားလိုက်တယ်။သေခောလို့ရှိတဲ့ရောသတ္တိနဲ့သွားလိုက်တယ်။အဲ့ဒါပဲကတ္တာကံကရိယာဒါကြောင့်ဒီသုံးပုံလေးကိုသေချာသဘောပေါက်အောင်လုပ်ပါ။ရှေ့မှာတော့ခါရာတွေမှာလည်းတန်းကြီးပဲသွားခဲ့တယ်။ကတ္တာကံကရိယာကတ္တာကံကရိယာအများကြီးကတ္တဟောရည်နဲ့ပဲသွားခဲ့တာပဲကတ္တဟောဆိုတော့ကတ္တပထမကံဒုတိယနေရမယ်ဒါကကတ္တနဲ့ကရိယာနဲ့ညီနေရမယ်ကတ္တဧကိုဆိုကရိယာဧကိုညီရမယ်ကတ္တဘူးကိုဆိုရင်ကရိယာဘူးကိုညီရမယ်အဲ့ဒါပဲဒီသုံးပုံတည်းရလို့ရင်များများလည်းမဟုတ်ဘူးပြီးတော့ပထမဝိပတ်ဒုတိယဝိပတ်နဲ့သုံးထားတယ်ကတ္တကိုပထမနဲ့သုံးထားတယ်ကံကိုဒုတိယနဲ့သုံးတာ။ဒါကြောင့်ပုရိသောပုရိသာဒီဟာလေးကိုကြက်ထားလိုက်ရင်ပုရိတံပုရိသေးဒုတိယဥပ္ပတ်အနေနဲ့ပုရိတံပုရိသေးလို့ရှိသလိုပဲဒီနေရာမှာဣမံပထဝီတို့ယမလောကံတို့ဣမံတရေဝကံတို့ဓမ္မပဒံတို့သူရေတိတံတို့ပုပ္ဖံတို့ဩဒါနဲ့သွားတူလာကြည့်။သေးသေးလေးလေးတွေဆုံးနေတယ်တော့ပုရိသောနဲ့ဒူတော့ကောလို့ဒီလိုရှိတယ်ဒေခောလို့ရှိတယ်အဲ့တော့များများမရှိဘူးတကယ်သာကြားနာနာလေ့လာကြည့်ပါကျန်တဲ့တရုပ်စာတွေရဲ့သင်လာခဲ့တာကိုကြည့်အများကြီးပဲစလုံးတွေအများကြီးပဲသင်ရတယ်ပါဠိလေးကဘယ်တော့မှမရှိဘူးဝိဘတ်လေးခုနှစ်တွယ်ခုနှစ်တွယ်ဆို14လုံးပေါ့အချာယိဘတ်က10မျိုးရှင်မျိုးကြတော့အဲ့ကြတော့နည်းနည်းများသွားတယ်ဆနစ်ရှိတယ်ဒါတမျိုးတမျိုးဆို12လုံး12လုံးရှိတယ်အချာကြီးပါကအဲ့မဲ့အများသုံးတာအခုဟိုတန်းနေနေရတော့ရှေး6လုံးရှေး6လုံးနဲ့သုံးတယ်ဒါရှေးလေးတော့နောက်ကြတော့တိသွားတယ်ကုလလုံး10ဘုံတို့ TND တိထာမိမာကိုတိပြီနောက်အနာကအတွက်သတတိသန္တိသတတိသရသာပြီးသာမဟောဒါတိပြီနောက်အတိတ်အတွက်ဤဩဩတ္ထအိမာတကယ်လို့ဝိသတ္တိလေးဟာတကယ်လို့အတိတ်ဆိုရင်ဝိစိန်လို့ဒီလိုရှိလိမ့်မယ်ဆိုမှအေယူရတက်လိုက်ဝိစိန်ပေါ့အုံကြီးပါဆိုဝိစုံဒါမို့အုံကိုအိမ်သူအာတံပြုဆိုပြီးတော့အုံကိုအိမ်သူလို့ပြုနိုင်တယ်အာတံလို့အာသူအန်သူလို့ပြုနိုင်တယ်ဆိုရင်ဝိစိန်သူဝိစီသူအဲ့လိုပြောင်းတာလည်းပဲရှိတယ်အဲ့တော့အတိတ်အနာဂတ်ဝိသုဘဒီသုံးဝိဘတ်ဘုံပြောပြီးခဲ့ပြီနောက်တစ်ခါအေယအေယောအေယာတိအေယာထအေယာမိအေယာမာဆိုပြီးတော့တတ္တမိဝိဘတ်လည်းပဲပြောပြီးခဲ့ပြီလို့ထက်ဘုံမှာဝိသတိနေရာမှာဝိစေယပေါ့စီစေယာဤစီစေခြင်းနဲ့ဆိုရင်စီစေယာဤ
လို့အေးရနဲ့သူကသွားတယ်အဲ့ဒါကြောင့်တကယ်စိတ်ဝင်စားနဲ့လေ့လာပါဒီတရုတ်စာလောက်မခက်ဘူးပါပြီအခရာဘာရောဧကစက်တာလီတာပါဠိအခရာ42လုံးပဲရှိတယ်တရာက7လုံးလေအာအာအီအီဥဥအေဩတရာဆိုတာအတန်ကိုပြောတာအတန်7တန်ရှိတယ်အာအာအီအီဥဥအေဩ7တန်အဲ့ဒါကိုတရာ7လုံးလို့ခေါ်တယ်နောက်တစ်ခါဘီရ33လုံးရှိတယ်လေကခခခငါစဆစသညာနေပြီးတော့နောက်ဆုံးယာရလာဝတာဟလအံဗမာအလို့ပြောတယ်ပါဠိကျတော့အံလေနေကိတ်ဖြီးလို့ခေါ်တယ်ဖြီး33လုံးနဲ့တရက17လုံးဆိုတော့အန္တရာ7လုံးဆိုတော့7နဲ့33နဲ့ပေါင်းပေါ့41အခရာဘာရောဤကဆက်တာလိတာပါဠိတွေဘလောက်ပဲဘယ်ဟာနဲ့ပဲရေးရေးဒီ43နေရာမလို့42လုံးပဲရှိတယ်အဲ့တော့တရုပ်စာတွေကျတော့သင်လေးရတာဟိုတန်းတရုပ်စာကိုဟုတ်လားမဟုတ်လားဒီဘုန်းတို့တရုပ်စာကိုနည်းနည်းနားလည်သလောက်ဆိုရင်တော့စလုံးပေါင်း 1,000 ပြည့်ရမယ်လို့ပြောတာစလုံးပေါင်း 1,000 လောက်မှမပြည့်ရင်တရုပ်စာကိုဖတ်လို့မရသေးဘူးလေအဲ့တော့တရုပ်စာတွေသင်လာပြီးတော့နားလည်နေဒီပါဠိဘာလို့နားမလည်ရမလဲအဲ့ဒါနဲ့တွက်ကြည့်ပါပါဠိက42လုံးပဲရှိပါတယ်အဲ့တော့ခု42လုံးเนี่ยဘုန်းတို့သိနိုင်တဲ့နည်းတွေနဲ့တွားလိုက်တော့ပူရိတော်ပူရိတာလေးကိုကြက်ထားပါစိတ်တံစိတ်တာစိတ်တာမိလေးကိုကြက်ထားပါကင်ညာကင်ညာကင်ညာရောကြက်ထားပါဆိုပြီးတော့ဟိုသုံးဖို့ကြက်ထိုင်းရဲ့ခုအဲ့ဒီကနေလာတော့ကောတို့ဒေခောတို့ပုရိသောနဲ့တူနေတယ်ဣမန်တို့ပထဝီတို့ယမနောကံတို့တတယောကံတို့ဓမ္မပဒံတို့သူတေတိတံတို့ကြတော့ပုရိသံနဲ့တူနေတယ်ဩဖန်ကြတော့စိတ်တံနဲ့တူတယ်ကုသလောကပုရိသောနဲ့တူတယ်ပေါ့ဒေခောနဲ့တူတူပဲအဲ့တော့တွေးကြည့်လိုက်ခုနကတော့သုံးမုတ်ကြက်ထားလိုက်တာလေအဲ့ဒီကနေဓာရီသုံးနေတာပဲဒါကြောင့်လွယ်ပါလေဘုန်းတော်အဲ့လိုစိတ်ကအဲ့လိုထားပါထားပြီးတော့ gain ဟိုနည်းနည်းလေးတော့သဘောပေါက်ပြီပေါ့ဟိုအကြံဉာဏ်ပြောလိုက်တော့ကောင်းပြီမှာမထော်ဘူးပစ္စဝိသတိဘယ်သူကဒီခန္ဓာကိုယ်ကြီးကိုနားလဲကြလဲယမလောကံဆဒီငရဲဘုံကိုဘဇူကနားလဲတယ်ဣမန္တရေကလူဘုံနတ်ဘုံယမဘုံကိုဘဇူကနားလဲတယ်တရားသဘောတရားအစုကိုဘဇူနားလဲတယ်ဥမာအဖြစ်ပန်းပွင့်ကိုကျွမ်းကျင်သူကနားလဲတယ်လို့ဘဇူနားလဲတယ်ဒီလိုမြတ်စွာဘုရားကမေခွန်းထုတ်လိုက်မေကုန်းရာမြတ်စွာဘုရားသူကိုယ်တိုင်းပြန်ဖြေခြင်းလို့ဒါကတိတုကမြတ်တာပု္ပ္ပာလို့ခေါ်တယ်။မြတ်စွာဘုရားကတခါတည်းကျတော့သူ့အတူမေကုန်းလေးထုတ်ပြီးတော့ဟိုသူများမေးတဲ့ပုံစံမျိုးသို့မဟုတ်မေကုန်းမေးလိုက်တော့ဟိုနားထောင်တဲ့ပုံကိုယ်တွေကနည်းနည်းနားဆိုင်လာတာပေါ့သူတို့စိတ်ထဲကနေလည်းဖြေရင်လည်းဖြေနေလိမ့်မယ်။မြတ်စွာဘုရားဒီလိုမေးပါလားသူတို့ဖြေမှာပေါ့။ဒါပေမဲ့မြတ်စွာဘုရားသူ့ကိုဖြေခိုင်းတော့ဘူးဒါမျိုးကြတော့သူကကိုယ်ကိုယ်တိုင်အဖြေခြင်းလို့အဖြေကိုပြောခြင်းလို့ပထမမေခွန်းလေးတွားသူထုတ်လိုက်တာညဇောဘုရားရဲ့မေခွန်းထုတ်ပုံကလေးခုလာပဲဘုန်းတော်မေ့တော်နေပြီအာထိတ်တာဒီဝိမတိအနုကတိတုဟုအာထိတ်တာဒီဝိမတိဟုဝိမတိအနုကထေတုဟု၅ခု၅ခုပု္ပ္ပာဆိုအဲ့တော့ဒီနေရာမှာအဲ့ဒီဟာကထေတုကမြတာလို့ခေါ်တဲ့ကိုယ့်အကူမေကိုယ့်အကူပြန်ဖြေခြင်းနဲ့
มีกุนลูกอดเอามีอะไรสักอย่างมามีกุนเนี่ยมีอะไรดีมีอยู่แล้วน่าดูอะไรดูแบบยามสีดอกแต่เราเอล่าเจนจูน่าเลยปีเย่เชียร์เราอีปีท่าเลยเบียร์สูงเนี่ยกูจีจีว่าเอากันก็ยังเชียร์ลูกเอเบดูดีโดยเนี่ยเบดูดีเว้ยเบดูดีเรายังไม่พิพิลูกไม่พิพิเอลูดีเว้ยนับบาลงบาดองตัวยังเชียร์ลูกเบดูดีเลยอีมาประตูเจ็บยังบ้าสิอีข้างหน้ากูดีอยู่ตรงเยจิโอไอ้รอแต่แกมีจีเอสเอกบอกเราหมดอีข้างหน้ากูดีหูดอมมีจีหูเลยอีข้างหน้ากูลูกคนเลยมีจีจีหูวิสิทธิ์ดีงามเพียงใบไม้ดีมีอยู่เฉยในระดับนี้ไอ้รอคนอาภรณ์บอกเลยแต่ก็งามเนี่ยดีมีในเนี่ยน่าเล่นในเนี่ยซีซั่นไหนเนี่ยยื้อเฉยไหนเนี่ยดิโลပြောလိုက်တယ်အဲ့တော့အဲ့လိုစီးစီးယူးချေတယ်ဆိုတာဘာနဲ့လဲညံဖြစ်လို့ဒီလိုမညံဘူးခုနကတိခအဖြေမှာပါသွားတာဒီတိခပုံကိုတွေကသူတို့ရဲ့မညံနေနဲ့သူတို့ကတိတော့မှာပေါ့အဲ့တော့ညံဖြစ်ပိုင်ပိုင်ဆိုပြီးတော့ညံလေးထည့်တာအတိုင်းပုံပေါ့အဲ့အရာတကျနောက်တစ်ခါကောအဘယ်နတ်လူအဘယ်သူဘယ်လိုနတ်လူအဘယ်သူတယ်ဘယ်နတ်ပဲဖြစ်ဖြစ်လူပဲဖြစ်ဖြစ်ခုနကတော့ယဟန်ပဲဖြစ်ဖြစ်ဒီလိုလေးသွားတာကိုဒီကြတော့နတ်လူလို့ဒီလိုသုံးလိုက်တယ်တော့ကောကသူကဘယ်သူဆိုတော့အကုန်လုံးပါတာပေါ့ဒါကြောင့်မလို့ရှေ့ရဲ့ယဟန်ရှင်လူအဘယ်သူဒီလိုပေးတာဒီကြတော့ဘယ်လိုနတ်လူအဘယ်သူဒီနဘယ်ပြေလူဝဲပြေဘူးကဘူးကဂျမလောကင်စာဂျမမင်းမျိုးအုပ်ဆိုးပိုင်တာအပယ်လောကကို၎င်းဂျမလောကအပယ်ဘုံငရဲဘုံဒါကိုပြောတယ်ပေါ့ဂျမမင်းအုပ်ဆိုးတဲ့အပယ်ဘုံဒါဂျမလောကင်စာကိုပေးတာတာရီဝကခဲရစံစာနတ်ဗြဟ္မာများနဲ့တကွာဖြစ်တော်ခုနကဒေဝကိုနတ်ရောဗြဟ္မာရောဒီလိုယူရတယ်ဒါကြောင့်မလို့ဒီနေရာမှာနတ်ဗြဟ္မာများနဲ့တကွာဖြစ်တော်ဒီလိုပေးလိုက်တာဣမင်စာလူတွေနေကြဤလူလောကကို၎င်းအကုန်လုံးဆိုရင်တော့သုံးလောကပေါ့နတ်လောကဗြဟ္မာလောကလူလောကအဲ့ဒါကို၎င်းဝိသတ္တိညံဖြင့်ပိုင်ပိုင်စီစစ်သိမြင်နိုင်တတ်မီအဲ့တော့ဘုရားအပေလောကရဲ့လူလောကနတ်လောကဘဝလောကကိုစီစစ်သိမြင်နိုင်မလဲလို့မေးလိုက်တယ်နောက်တစ်ခါဥပမာကိုအရင်ပေးလိုက်တယ်ကုသလောလိမ္မာကျွမ်းကျင်ပန်းချံပိုင်ရှင်သည်ဘဝကတော့ဥယျာဉ်မှုလို့ပြောလိုက်တယ်ပန်းချံပိုင်ရှင်သည်အကူတော်ကလိုရင်းနဲ့လိမ္မာကျွမ်းကျင်သူပဲ။အဲကြောင့်ရှေ့ကလိမ္မာကျွမ်းကျင်အရာကောက်လိုက်တော့ပန်းချံပိုင်ရှင်သည်။ပုပ်ဖန်ခူးမြည်ကြီးမှန်လိုရာပန်းကိုပုပ်ဖန်ပန်းကိုပဲ။အဲပန်းဆိုတာခူးမယ်လို့ကြီးမှန်တဲ့ပန်းနဲ့တော့ဒီပန်းလေးကိုခူးတော့မယ်ဆိုတော့သူကလှရလှရကျွေးပြီးတော့ခူးတော့မှာပေါ့။အဲ့ဒါကြောင့်မလို့ခိုးမြည်ကြီးမှလိုရာပန်းကိုအပွင့်မှာအနာစာတွေပါသလားပိုးကြိုက်ရပါနေသလားစသည်ဒီလေအရေကိုကြွန့်ကျင်တာပေါ့တို့ကပစိဏ္ဍောဤဝသိမြင်အလွယ်စီစစ်ရွေးချယ်နိုင်တဲ့ကဲ့သို့အဲ့တော့ပစိဏ္ဍောလေးထည့်ထားတာဝင်ကြည့်ပုပ္ဖံဤဝလေးကိုပုပ္ဖံပစိဏ္ဍောဤဝဒီလိုပစိဏ္ဍောလေးပါမှတို့ကအတိပ္ပယပြည့်စုံတာပေါ့ဘာလို့လဲဆိုတော့ပုပ်ဖန်ရဲ့သူကကရိယာပုံသဘောမျိုးတရားတော့သူကကုသလောနဲ့လည်းဝိဘတ်တူရတယ်ကုသလောမစိဏ္ဍောဝိဘတ်ချင်းတူတယ်ပထမသီးပါတော့မစိဏ္ဍောဤဝသိမြင်အလွယ်စီစစ်ရွေးချယ်နိုင်တဲ့ကဲ့သို့
ပန်းနဲ့ပတ်သက်ပြီးတော့လိမ္မာကျွမ်းကျင်တဲ့အဲ့ဒီပန်းချံပိုင်ရှင်ကလူခိုးမဲ့ပန်းကိုသူသိသလိုပဲဧဝံဤအတူဟောဧဝံလေးရဲ့ဒီနေရာမှာတခါထည့်ပြန်တယ်ဧဝံလေးကိုကြည့်ပြီးတော့ဧဝံဤအတူသူ့ကိုလက်သက်ခွင့်ထားတယ်ခုနပစိဏ္ဏတော်လေးကလည်းလက်သက်ခွင့်ထားသူတို့ကပြင်ရင်မှမပါဘူးဧဝံဤအတူကောဗြမာနဲ့လူအဘယ်သူသည်ဗြမာရောနတ်ရောလူရောပါတော်ပြီအဘယ်သူသည်သူတည်းတည်တံကောင်းစွာကြာနာဟောပြတော်မူအပ်တော်သူကကောင်းစွာကြာနာဆိုတဲ့အဓိပ္ပာယ်ထွက်တယ်ဒေတိတာကဟောပြတော်မူအပ်တော်တို့အဓိပ္ပာယ်ထွက်တယ်အဲသူတည်းတည်တံကောင်းစွာကြာနာဟောပြတော်မူအပ်တော်ဓမ္မဗရံဘောရိပက္ခိယဓမ္မအစုကိုဩဓမ္မကိုဘောရိပက္ခိယတရားကိုအရာကောင်းလိုက်တယ်ဘောရိပက္ခိယတရား39ပါးပေါ့ဒါအပြီးတော့မှသင်ထားတဲ့လူကသိပြီတတိပဌာန်4ပါးတမပဌာန်4ပါးအိရိပတ်4ပါးအိန္ဒိယ5ပါးဘူ5ပါးနောက်ဘုဇဉ်9ပါးမက္ကင်10ပါးအကုန်လုံး9စုနဲ့စုထားတာပေါ့လားတတိပဌာန်တမပဌာန်အိဒိပတ်အိန္ဒိယဘူဘုဇဉ်မက္ကင်ချုပ်လိုက်တော့ဒီခုနှစ်မျိုးနဲ့ချုပ်လိုက်တယ်အဲ့ဒီနေရာမှာတတိပဌာန်က4ပါးတမပဌာန်4ပါးအဋ္ဌိဘက်က4ပါးအိန္ဒိယ5ပါးဘူဝ5ပါးဘုဇဉ်က9ပါးမက္ကင်က10ပါးဆိုတော့ဗောဓိပက္ခိယ139ပါးရှိတယ်စံစုကြီးတောက်ဖယ်တယောက်ကဗောဓိကိုသူတို့ကမဲ့ညာကိုကောက်တော့တောက်လို့ဒီလိုဖတ်တာပြန်လမ်းကြောင်းရဲ့တောက်လူတဲ့တောက်ပေါ့နောက်တကအဲ့ဒီဟိုရင်ကြတော့ပိတ်ခိယသူတော့ဖင်နဲ့ပြန်တောက်ဖင်အဲ့တော့ဆိုလိုတာဓမ္မလေးကိုဒီနေရာမှာဘောရိပက္ခိယတရားရာကောင်းအောင်လို့ဆိုလိုတယ်ဘောရိပက္ခိယတရားအစုကိုဘယ်သူသိတယ်လဲကြောင်မလို့ဓမ္မဗရံဘောရိပက္ခိယဓမ္မအစုကိုပစိတ္တိသိမြင်အလွယ်ရွေးချယ်တိုင်လက်တန်ဒီရွေးချယ်တဲ့သိမြင်တဲ့နားလေတဲ့သဘောပေါက်တယ်မျက်မှောက်ပြုတယ်အဲ့ဒါတွေကိုအကုန်လုံးအဓိပ္ပာယ်ရတယ်ပစိတ္တိရဲ့အဲ့ဒါမေခွန်းအဲ့ဒီမေခွန်းနေရာမှာသေခေါ်လေးထည့်လိုက်ရုံပဲအဖြေကြတော့အဲ့နောက်ကဆက်ကြည့်လိုက်သာရနှစ်ပုတ်ဆိုမလို့လွယ်ပါတယ်နောက်ကတေခေါ်ဒီခုနကောနေရမှာမေခွန်းနေရကောနေရမှာတေခေါ်ဆိုတဲ့အဖြေလေးထည့်လိုက်ရုံပဲအဲခုနကတေခေါ်ဆိုတာတိခပုတ်ကို9ရောက်ဒီလိုနားလည်ထားမယ်ဆိုတော့သူ့ကိုအနေပေးတာကိုကြည့်လိုက်တေခေါ်တိခါ3ခါကျင့်နေကြ၍တေခခေါ်ဆို9ရောက်တော့အရိယပုဂ္ဂိုလ်သည်တိခလို့ခေါ်တဲ့ခုနှစ်ယောက်အရိယာပုဂ္ဂိုလ်တဲ့ဒါကတိခရဲ့အဓိပ္ပာယ်ကိုရှေ့ရနေပြောပြလိုက်တယ်တိခသုံးခါကျင့်နေကြ၍တိခဆိုတာကျင့်နေစေကျင့်နေစေဖြစ်တဲ့ပုဂ္ဂိုလ်ကျင့်လို့မပြီးသေးတဲ့ပုဂ္ဂိုလ်တိခလို့ခေါ်တယ်ဘာကိုကျင့်တာလဲတိခသုံးပါးကိုကျင့်တယ်သီလတိခသမာဓိတိခပညာတိခတော့သီလသမာဓိပညာဆိုတဲ့သိက္ခာ၃ပါးကိုကျင့်နေသူကိုသိက္ခာလို့ခေါ်တယ်။ဒါကြောင့်အရာကောက်တော့9ယောက်အရာကောက်ရတယ်။သိက္ခာအရိယာ9ယောက်ပေါ့ရှေ့9ယောက်ပေါ့။နောက်ဆုံးယဟန်တာကျတော့အသိက္ခာလို့ခေါ်တယ်။ဒါကြောင့်ဟိုမှာသိက္ခာဓမ္မာအသိက္ခာဓမ္မာဒုက္ခမာတိကမှာတို့သုံးခဲ့တယ်။အဲတိကမာတိကနဲ့၄ပါးသိက္ခာနာသိက္ခာဓမ္မာသိက္ခာလည်းမဟုတ်အတ္တခလည်းမဟုတ်အတ္တခကြတော့ကျင့်စရာမလိုတော့တဲ့ယဟန္တာကိုအတ္တခလို့ခေါ်တယ်ကျင့်နေသေးတယ်ကျင့်ဖို့လိုနေတယ်ကျင့်နေသေးတယ်ရှေ့က9ယောက်ကိုတိခလို့ခေါ်တယ်ဒါကြောင့်ဒီနေရာမှာသူကအဲ့ဒါကိုရည်ရွယ်ပြီးတော့ပေးလာတာအတိဘယ်ပါပေါင်လွယ်အောင်တိခဆိုတာဘာကိုဆိုလိုတာလဲဆိုတော့ကျင့်နေစေပုဂ္ဂိုလ်ကိုခေါ်တာဒါကြောင့်ကျင့်နေကြ၍လို့ဒီလိုဘာသာပြန်ထားတဲ့ထဲမှာထည့်တယ်
จินอบาวจินน่ะเลยตัวเยกัมมุกก็เลยโลละเปียแล้วไตขา3วาโหลเทไล่ดาวจี้ไปแล้วกูอ่ะพี่ธรรมเตนมีดาโหลอ่ะตีพอตีละไตขาตะมารีไตขาปัญญาไตขาโหลขอเลยไตขา3วาโหจินเนะหลูโหเตขาโหล9รอบกูขอเลยตัวโหมติขาโหลเลยขอเลยอดุรุเวเตขาเนติขาแล้ว9รอบอิมันปทวีเจปั่นปวาสีอีขันธ์โกดีหุดอเมจีโกวิสิทธิอีกายะมาญาคเปหล่วยญานภิ่นปายปายซีซิยื้อเฉยไนกตันลวินเลียนอกกะซีซิยื้อเฉยไนกตันบาเนละญานเนะแล้วจองญานภิ่นปายปายซีซิยื้อเฉยเลยตัวบาหูပြောราเลยสอเยเนဒီခန္ဓာကိုယ်ကြီးရဲ့နေပြီးတော့ຢာကတွေပျောက်သွားလွင့်သွားအောင်လို့ဒီလောဘဒေါသမောဟတွေပေါ့ຢာကကအဓိကထားပြီးတော့ຢာကလောကလောဘဒေါသမောဟဆိုတော့ကိလေသာတွေလွင့်သွားအောင်စည်စည်ရွေးချယ်ရမယ်အဲ့တော့ຢာကငြိမ့်အောင်လောဘငြိမ့်အောင်ကျင့်ရမယ်ဒီလိုဆိုလိုတာပေါ့ဒါကတော့တဂရာအခွင့်တွေကိုကြည့်ပြီးတော့သူကပေးတယ်อีกายะมาขณะกูยี้โหคุณน่ะติยะมั้ยสร้าเบลุติยะมาเลยสร้าดีขณะกูยี้เนี่ยหนีไปแล้วยาฆะฤไม่เป็ดออกไม่ผิดออกซีซิยื้อเฉ่หน่ายะมั้ยติหน่ายะมั้ยเด้ก็ล้อๆเฉยไม่จิ้นอ่ะได้อยู่ส่วนเนาะถ้ายาฆะฤเนี่ยปโยยั่วနေเลยขณะกูยี้ผิดนี่หมดเออแล้วขณะกูยี้เนี่ยยาฆะฤก้วยกว่าต่อออกแล้วดิโลเจ็ดอ่ะมั้ยด้วยเชียร์แล้วอย่างอีกายะมะยาฆะเปล่วยญานภิ่นปายปายซีซิยื้อเชียร์နိုင်ละตันนรกะเตขอถ้าแทบไปแล้วไล่ละนะบ่เตขอเตขอไตขา3วะขึ้นเนจาด้วยเตขาขอซู9รอบต่ออริยะปุคคุติยมะโลกินสะยมะเมญโญอุซูปายตะအဘယ်လောကကို၎င်းတဒေဝကံထိယဆန်စားနတ်ပြမာများနှင့်တကွာဖြစ်သောဣမင်းစလူတွေနေကြဤလူလောကကို၎င်းဝိသတ္တိဉာဏ်ဖြင့်ပိုင်ပိုင်စည်စစ်သိမြင်နိုင်တံ။နောက်ဥုံမှာပြီကုသလောလိမ္မာကျွမ်းကျင်ပန်းကြံပိုင်ရှင်သည်ပုပ္ပံခူးမြည်ရီမှန့်လိုရာပန်းကိုပစိနန္တောဤဝသိမြင်အလွယ်စီစစ်ရွေးချယ်နိုင်တဲ့ကဲ့သို့ဧဝဤအတူတေခောတိခါသုံးဝကျင့်နေကြ၍တေခခောဆို9ရောက်သောအရိယပုဂ္ဂိုလ်သည်သူတေတိတံတေချာကြနာဟောပြတော်မူအပ်သောဓမ္မပဒံဗောဓိပက္ခိယဓမ္မအစုကိုပစိတတိဉာဏ်ဖြင့်ဆင်ခြင်းသိမြင်အလွယ်စီစစ်ရွေးချယ်နိုင်တံဒီလိုမြတ်စွာဘုရားကိုယ့်အကိုမေးယူတော့ကိုယ့်အကိုဖြေလိုက်တယ်ဘဇူကဒီခန္ဓာကိုယ်ကြီးကိုသိမြင်နားလည်နိုင်တယ်လေဘဇူကငရဲဘုံကိုသိမြင်နားလည်နိုင်တယ်ဘဇူကလူဘုံနတ်ဘုံမြမဘုံကိုသိမြင်နားလည်နိုင်တယ်ဘန်းကိုကျွမ်းကျင်တဲ့ပညာရှင်ပန်းသမားပန်းချံသမားကပန်းကိုစိမြင့်စီစစ်သိမြင်နိုင်တယ်လို့ပဲဘဇူကမြတ်စွာဘုရားဟောကြားအပ်တဲ့တရားအစုဘောဓိပက္ခိယတရားအစုကိုသိမြင်နိုင်တယ်လေဒီလိုပရမမေကိုမေးလိုက်တော့သေခပုဂ္ဂိုလ်လို့ဖြေရဖြေလိုက်တယ်လူရင်းရဲ့အဲ့ဒါပဲဒီတော့အချုပ်ကဘာပြောတယ်ခုနကဒီဝတ္ထုကြောင့်နဲ့ဆက်ဆက်ပြောရင်ခုနရဟန္တာ900ကသူကမြတ်စွာဘုရားနောက်ကလိုက်ပြီးတော့သုံးနေပါလေလိုက်စွာဘုရားကြွားရကြွားတော့ငယ်မြေအမျိုးမျိုးရောက်တာပေါ့ဒီအိန္ဒိယတနိုင်ငံလုံးကိုလိုက်ဟိုတနိုင်ငံလုံးဆိုလို့အဲ့ဒီခေတ်ကနိုင်ငံတွေအများကြီးပေါ့လေဂျာဂျိုးတို့ဟိုအတောထီတို့ဘောဘကကပိလဝုတို့ဘောဘကဝေသာလီတို့စသည်ဖြင့်ဒီလိုနေပဲအသီးသီးကိုရသော်ဗျာကြွလေရသူတို့ရန်900လိုက်နေလိုက်နေရင်နဲ့
จ้าอย่าอย่าอย่ามาญาไปญาณีไปจ้ะตัวกูเฉยๆสกาฤบอกจ้ะบ่บอกတော့เตียสกาก็เน่พี่တော့ปอกยาไอ้เมียจีเนี่ยปัดตะบอกงารู้ดินี่ยောက်ขึ้นได้ตาอุทิเมียยีก็ดอก้องเนี่ยเมียเว้ยยีไส้ลุบโยโลอมตะก้องเนี่ยเมียမျိုးเว้ยโอ้บักกะมีตะโชเนี่ยจ่าတော့เลยเว้ยแท้ฤมาได้มีฤเว้ยဖြစ်တယ်ตะโชจ่าတော့จ้องสลิกแกฤมาได้ตะโชมีฤเนี่ยหนีนี่เลยตะโชมีฤเนี่ยผู่นี่เลยบาญาเนี่ยดิโลมีเนี่ยปัดตะดาอยู่เว้ยตรัวก็ပြောเนี่ยเออပြောเนาะตะนี้จ่าတော့ญาติสอบพี่อ่ะตีတော့หมูโตตรัวสกาပြောนี่โลเว้ยญาติสอบพี่อ่ะจั่วตัวล่ะจั่วตัวတော့ตรัวอ๋อพี่อ่ะจั่วล่ะเลยตรัวพี่อ่ะพี่อ่ะสู้တော့ญาติสอบียาโหลีซ่าได้อนิเนี่ยပြောได้สการียัดไล่ตาโหอจีเกลาได้กะลุงเกรีสการပြောจ่ายเนี่ยอจีเกลาတော့ยัดตัวซะโหลไอ้โหลญาติสอบียาโหมีนไล่ตาเนี่ยตัวยัดตัวไอ้หว่าญาติสอบียาไอ้นี่เตียฮ้อเจินเนี่ยอเมียဖြစ်โหญาติสอบียาเมเล่ฉิเนี่ยอะมิโนคุณน่ะสู้ๆเนี่ยมิโนบาริเนี่ยပြောနေจ๋าโหงาลาราเนี่ยมิโนยัดตัวบาริเนี่ยมิโนอ่ะပြောနေจ๋าล่ะโซรยันတော်ရဲ့အဲ့ဒါပြောပြတယ်သူရောညဇော်ပြနဲ့နေမျိုးစုံရောက်တော့အဲ့ဒီရမြေတွေတစ်ခုတနေရာနဲ့တနေရာမတူကြတာတွေတွေ့တော့ဒီရောအဲ့ဒါတွေပြောနေကြတာဗျာဆိုတော့ညဇော်ပြဟာမင်းတို့အဲ့ဒါတွေလွဲတာပဲအဲ့ဒီမြေဆိုတာပြင်ပဖြစ်တဲ့ဗဟိတမြေမင်းတို့လည်းဘာမှဆိုင်မင်းတို့ဆိုင်တာကမင်းတို့ခန္ဓာကိုယ်ကြီးဆိုတဲ့မြေဒါနဲ့ဆိုင်တယ်ကိုခန္ဓာကိုယ်တဲ့မြေကိုမင်းတို့သိအောင်လုပ်ပါဟိုမြေကြီးကိုသွားလုပ်မနေပါနဲ့ခင်ဗျာအဲ့ဒါလေးဟောတာဟိုမြေကြီးအဲ့တော့မြေကြီးနဲ့မကောက်ဘူးပေါ့မြတ်စွာဘုရားဆိုလိုတာတော့ဒီဩဃတာလောကတတ္တလောကအကုန်လုံးပါသွားအောင်လို့ဟောဂျမလောကငရဲဘုံဟိုလားမင်းတို့သိလားဘယ်လိုသိရလဲငရဲဘုံတော့လူဘုံကြီးရောမင်းတို့ကသိဟုတ်လားလူတွေမှာတချို့ကချမ်းသာတယ်တချို့ဆင်းရဲတယ်ချမ်းသာဆင်းရဲတာဘာကြောင့်လဲတချို့စစ်ဖြစ်နေတယ်ဘာကြောင့်စစ်ဖြစ်နေတာလဲမင်းတို့လူဘုံမင်းတို့နားလဲလားတနတ်ဘုံကြတော့လည်းပဲတယောက်နဲ့တယောက်မနာလို့ဟွန်တို့တွေဖြစ်တယောက်နဲ့တယောက်ပြိုင်ဆိုင်နေကြအဲ့ဒါတွေရောမင်းတို့နားလဲလားမြမာတွေကြောက်လည်းပဲဇန်နေစီးတယ်ဆိုရင်မလို့သူတို့မှသေရင်they own it นี่จ้ะเตลุษิยเนี่ยနောက်ဆုံးကြတော့လူဖြစ်လိုက်နတ်ဖြစ်လိုက်ဂျမားဖြစ်လိုက်ခွေးဖြစ်လိုက်ဝက်ဖြစ်လိုက်ဒါမျိုးတွေတည်းဖြစ်နေတာပဲမင်းတို့အဲ့ဒါတွေကိုနားလည်လားအဲ့ဒါတွေမင်းတို့နားလည်အောင်လုပ်ပါဟိုမြေကြီးကိုမင်းတို့တော့လုပ်မနေပါနဲ့ညတ်စွာဘုရားအဲ့ဒါဟောတာအဲ့တော့ဘုန်းကြီးတို့တော်ကောင်းနေနေတယ်ခုနကတော့ဒီဟိုတည်းကတိတ်တလောက်ကြီးမရှိဘူးသူကဟိုဝတ္ထုကြောင့်လေအဲ့ဒါလေးပဲသူတို့ကမြေနဲ့ပတ်သက်တာတွေစကားပြောနေတယ်မြတ်စွာဘုရားလာပြီးတော့တရားဟောလိုက်တာသူမြေကြီးကိုပြင်မဖြစ်တဲ့မြေကြီးကိုကြည့်နေတယ်မင်းတို့ခန္ဓာကိုယ်ကြီးကိုကြည့်ခန္ဓာကိုယ်ကြီးကိုနားလည်အောင်လုပ်သိခပုဂ္ဂိုလ်ဆိုရင်တော့နားလည်မှာမင်းတို့ကသိခမဖြစ်သေးဘူးအနည်းဆုံးသောတာပတ္တိမက်ဖို့ဒီလိုရမှာကိုအဲ့လိုရမှာဒါမင်းတို့ကြားမှာနားလည်တယ်အဲ့တော့မင်းတို့ကအဲ့လိုနားလည်အောင်မလုပ်ခဲ့နဲ့အလကားနေမြေကြီးအကြောင်းရှောက်ပြောနေပေါ့ပြရပဲဆိုမြတ်စွာဘုရားအဲ့ဒါပြောတာအဲ့တော့ဘုန်းကြီးတို့သူတော်ကောင်းနေတယ်လေအဲ့ဒီသဘောမြတ်စွာဘုရားပြောတဲ့သဘောသိပြီဘုန်းကြီးတို့လည်းပဲပြင်ပဖြစ်တယ်တရားနဲ့မပတ်သက်တဲ့စကားတွေကိုအသာထားပြီးတော့လျှော့ပြီးတော့ပေါ့ကိုယ်ရင်ဘဝပြီးမှာဟိုတော့ငါခဏခဏပြောနေကြပါလေ။ဘာအာလူလာမပေးနဲ့လေနည်းနည်းလျှော့စာ။အာလူပေးတာတွေလျှော့ပြီးတော့ဒီတရားသဘောလေးတွေများများသိအောင်။များများစဉ်းစားပါ။အပြီးတော့မှနဲ့ပတ်သက်လို့ပဲဖြစ်ဖြစ်ခုပါဠိနဲ့ပတ်သက်လို့ပဲဖြစ်ဖြစ်ပြီးတော့ရသင့်တဲ့စာလေးတွေလည်းရအောင်ကနပုရိသောပုရိသာလေးတွေရအောင်စိတ်တန်စိတ်တန်စိတ်တန်နိကိညာကိညာကိညာယောသတ္တိပရမပုဒ္ဒယယံငါကုသိုလ်ပေးစသည်ဖြင့်ဟောယဟောယပထမကတ္တဟောဆိုရင်ကတ္တပထမကံဟောဆိုကံပထမ
มโหดุริยาเนี่ยตติยามโหเรกันဆိုရင်ဒုတိယဖြစ်မယ်မโหเรกันတာဆိုရင်တတိယဖြစ်မယ်ဆိုတာအဲ့ဒါလေးတွေကိုများများလေ့လာပါသိမများပါဘူးအဲ့တော့ပြင်ပစကားတွေကိုအဲ့ဒီယဟန်တော်တွေလို့အသာထားပြီးတော့ယဟန်တော်တွေကတော့မြတ်စွာဘုရားအဲ့လိုသတိပေးပြီးတော့ပြောလိုက်တော့အဲ့ဒီခါတာဆုံးသွားတာလေသူတို့ကလည်းတရားတွေကိုစံပတ်လိုက်တာယန္တာကြီးတွေဖြစ်သွားကြတယ်တဲ့အဲ့တော့ဓမ္မပဒအထက်ကလည်းအဲ့လိုပြောထားတယ်အဲကြောင့်လို့ခေါင်းတို့တို့လည်းဒီတိုင်းပဲပြင်ပဖြစ်တဲ့သိအကျိုးမရှိမဲ့စကားတွေကိုလျှော့ပြီးတော့တရားနဲ့ပတ်သက်တဲ့စကားတွေဘလိုပါဠိနဲ့ပတ်သက်တဲ့စကားတွေအဲ့ဒါတွေများများပြောပေးပါအချိန်လေးရရင်များများလေးဖတ်ပေးပါကောဣမံပထဝီမစ္စတိအဲ့လိုမျိုးပေါ့ဒါရလေးတွေကိုလုပ်တဲ့တူနေအောင်ဇမလောကင်စာဣမံတရိဝကံအဲ့လိုလေးတွေပေါ့အဲ့ဒီဝင်လေးတိလိုက်ဘုံတို့ကြတော့နည်းနည်းရသွားသလိုဖြစ်သွားတယ်။ဘောင်းလေဆိုတော့ပါဠိတွေနားလည်နေတော့ဘူး။ဘုမာစကားလိုဖြစ်သွားပြီပေါ့။ဘုမာစကားနားလည်လို့ပြောဘုမာစကားတရားကိုပြောလိုက်လို့ရှိရင်နားလည်လည်သွားတယ်။အဲ့ဒါကိုပြန်ပြောပါဆိုရင်လည်းပြောလို့ဘုမာစကားနဲ့ပြောလို့တတ်တယ်ပေါ့။တရားစကားဆိုလည်းဒီတော့ပဲပေါ့။အဲ့ဒါလိုပဲပါဠိစကားလည်းပဲအဲ့လိုအလေးချင်းလေးလုံလာလို့ရှိရင်ထလိုက်ရင်နားလည်သွားပြီနားလည်ဆိုအဲ့လိုတခါပြန်ပြောပါဆိုရင်အဲ့ဒါလေးတွေပြောလို့ရတယ်ပေါ့အဲ့ဒီအောင်လို့အဲ့လိုတခြားစကားဒါထားလျှော့ထားပြီးတော့တရားစကားနဲ့ပါဠိစကားအဲ့ဒါကိုများများကျင့်သုံးနိုင်တဲ့ယောဂီသူတော်ရှင်များဖြစ်ကြပါစေကုန်တည်းအဲ့ဒါနဲ့ညီကုန်းချုပ်လိုက်ကြအောင်ไก่ตารุขอล่ะตาตุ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 ตุบาเพียตาตุบาเพียไก่หมดดินตาตนาตาตนาสุราจาโกเตตุตุตาตาตาตนาเตรังเตตุตุตุโอตาตนาสีตันเตตุตุအာဒုတာဒုတာဒုပါဗျာအဲမေးဖို့ရှိသေးလားရှိပါတယ်ဗျာအေးဂိုင်းမေးပါဦးဟုတ်ဗျာပြီးတော့မေးလို့ဒါလေဒုက္ခနဲ့ဒုက္ခလေအဲ့ဒီခနှစ်ခုကအဓိပ္ပာယ်တူလားဗျာတူတယ်နည်းနည်းလေးရှင်းပြခခဆိုတာခဆိုတာခံရတာဟုတ်ပြောတာဘာမှလို့ခံရတယ်ခံစားတယ်ခံရတယ်ခံရတယ်ဆိုတော့သူ့ဆိုတော့ကောင်းကောင်းခံရတယ်ပေါ့ဒါကြောင့်သူကချမ်းသာတယ်ပြောတာအဲတင်မဒုဒုကြတော့မကောင်းခံရတယ်သူကမကောင်းဘူးလေတင်မပြန်သူ့နဲ့ခသူကကောင်းကောင်းခခံရတယ်ပြောသူခံစားရရင်ကောင်းကောင်းခံရတယ်ပေါ့ဒီနဲ့နဲ့ပြောဆိုရင်ခံစားရတယ်ဒုက္ခဒုက္ခကြတော့ခံစားရတာမကောင်းဘူးပေါ့မကောင်းတရားခံစားရတယ်အဲ့ဒါဆိုတော့ဒုက္ခပေါ့အဲ့ဒါပဲတူးနဲ့ခါတူးနဲ့ခါနှစ်ခုပေါင်းတာခါဆိုတာခံစားရတယ်ဆိုတာတူးနဲ့ခါတင်မဟုတ်ဗျာဟိုဟာကြတော့ကာကြီးခါခွေးဆင်ပြီးတော့ဟိုဟာကြတော့မဆင်ဘူးဗျအဲအဲ့ဒါကြတော့ဟုတ်တယ် तू ကဟိုဒုဥဒုတာစတုဆနဲ့တန်တာကိုပြတာပြီးသူတော့ဒွေးပေါ်ရောက်ပြီဒီဒွေးပေါ်လို့ခေါ်တယ်နှလုံးဆင်တယ်ပြောတကယ်ဆိုလို့ကျင်ဒုခနှလုံးခွဲနေရမယ်ခွဲနေတာကိုတွဲလိုက်တယ်တစ်လုံးနဲ့ပြောင်းတွဲလိုက်တယ်အဲ့လိုတွဲတဲ့အခါမှာရှေ့မှာဒူးရှိလို့ရှိရင်လည်းနောက်ကဒွေးပေါ်ဆင်းဒွေးပေါ်ကနှလုံးပြောင်းလို့ရတယ်အတ္တရိတဏ္ဍာမတိအေးဟုတ်တယ်အတ္တရိတဏ္ဍာမတိဟုတ်တယ်သူကနောက်ကခါခွေးရှိတော့ကာကြီးဆင်းလိုက်တယ်အတ္တရိတဒွေးပေါ်လို့ခေါ်တယ်ဒွေးပေါ်ကနှလုံးရှိတယ်တရိတဒွေးပေါ်အတ္တရိတဒွေးပေါ်ဟုတ်မှာသုတ်ပတိပန်တော်တို့ကြတော့အဲ့ဒီသူ့နောက်ကပွားဆောင်နှလုံးဆွလိုက်တယ်ပင်ရဲ့တလုံးနဲ့ပဲသုတ်ပတိပန်တော်သူ့ပတိပန်တော်ကနေပြီးတော့သုတ်ပတိပန်တော်လို့ဖြစ်တယ်အဲ့ဒါကြတော့အဲ့ဒီသူ့နောက်မှာပွားဆောင်ရှိရဲ့
ไอ้ป้าจ๋าตะลุงเส้นเนี่ยบ่เอ้าจ้ะတော့ป้าจ๋าจีนตูโลเอ้าตรีตาด้วยบ่โลขอเลยตรีตาจ๋าตูเลยด้วยบ่าวะจ๋าตะลุงตะลุงตูจ้ะจ้ะတော့อตรีตาจ้ะတော့กากวยชื่อเองกาจีหลุดเลยกาจีชื่อเองก้าเงินหลุดเอ้าจ้ะတော့ตติยะเนี่ยสะลุถะโลขอเลยตติยะสะลุชื่อเองดุติยะสะลุชื่อเองปฐมาสะลุหลุดကတုဋ္ဌအလုံးရှိရင်တတိယအလုံးရှင်။ဥပမာခုနကကခါခွေးရဲ့ဒုတိယဆလုံး။ကာကြီးရပထမဆလုံး။ဒါကြောင့်ခါခွေးရှိရင်ကာကြီးဆင်းရတယ်။တကယ်လို့နောက်ကဘာလချိုက်ရှိရင်ဘာကုန်းရှိရင်ဘာလချိုက်ဆင်းတယ်လို့တော့ဟိုပဖဘာဘာမှမဟုတ်ဘူး။အဲခုနကလက်ပတိတို့ပါလို့။အဲလိုမျိုးသရိတာဒွေးပေါ်နဲ့အသရိတာဒွေးပေါ်နှစ်မျိုးရှိတယ်။ดูดูဆိုရင်နှလုံးဆင်းရတယ်သူ့ဆိုရင်နှလုံးမဆင်းဘူးအဲ့ဒါအသေးမှတ်ရမယ်အဲ့လိုပြောတာအသေးတော့လည်းမဟုတ်ဘူးရှင်းနေတော့လေခုနကဥမာတုပ်ပတိပံတော့ကြောင့်လေသူ့နောက်ကပတိရှိလို့အဲ့ပါပတိတော့ပတိကတော့ဒီလိုနှလုံးနေတယ်ဆိုလို့ရှင်သူကဆင်းရမယ်ဆိုတဲ့အကြောင်းအဲ့လိုသူ့စိတ်ကန်းရှိတော့ငါကြတော့နည်းနည်းလေးလေးနေပါဖြင့်တင်ပါเออมอมๆนาวตะคูอ่ะดิโหกาถา40อ่ะนี่โหวีวีเดทตวาสรเอาเสียดอพญาจีอ่ะโหว่าบาตาเปลี่ยนไปท่าราติเมนปี้ฤทธิ์ปี้ฤทธิ์สร तू อ่ะปาสเซนปาสเซนโหเปียวอ่ะเออฮอดดิปาสเซนสรอะล่ะอีอีอีอ่ะปาสเซนนะพญาไอ้มาไอ้หลุมันนะพญาวีตาเยอีไออีอ่ะปาสเซนโหပြောတာล่ะဘုံမို့အဲ့ဒါကျွန်တော်ตัวကိုယ်တိုင်းကိုကအမြဲတမ်းသူကအတိတ်ကိုပြောတာများတယ်အဲ့ตัวပစ္စည်းတွေပြီးရွေးဩဒါဆိုရင်မူရင်းอ่ะวีวีดีเนี่ยตัวเนี่ยအဲ့လိုမျိုးဟုတ်တယ်ဟုတ်တယ်ตัวตัวตัวနေလာအတူတူအဲ့အတင်းမဲ့ past tense ဖြစ်အောင်ဆိုတော့ e တလုံးထပ်ပေါင်းတယ်အဲ့ဒါမဟုတ်ဘူးပေါ့အဲ့လိုဒီ e ဒရာရဲ့ထုံးတယ်မလို့ e ရပေါင်းတာအဲ့ဒီ e နဲ့မဆိုင်ဘူးတွားကိုယ်တိုင်းကအဲ့လိုများသွား past tense ဖြစ်နေဟုတ်တယ်တင်ပါဗျာဒါလေးကျတော့အနာကချည်သေးတယ်တော်တော်ကက်တယ်ဒီဟာအဲ့ဒါဆိုလည်းခဏထားလိုက်ပါလေအေးနောက်နောက်တွေ့ကြုံနေတာနောက်တင်ပါဗျာကျေးဇူးတင်ပါတယ်ဖေတင်ပါဗျာเจ้าหนูเลยเปลี่ยนรู้ยาเลยตัวตั้วก็ตะคานี้จ้ะတော့ဥမာခုနဝိသေတူဟာမြင်ရွေးဟာမြင်ချင်းကြောက်တင်မပြန်သူတယောက်နဲ့တယောက်မြင်လိုက်တဲ့အခါမှာမြင်ပြီးရွေးဟာမြင်တဲ့အတွေ့เจ้าဆိုတော့เจ้าหนูเลยလဲตัวตั้วပြီးစီရပေးလို့ရတယ်တင်မတင်မဖေအဲ့လောက်ပဲအရင်မှတ်ထားပါမယ်ဖေဟုတ်ပြီတင်မပါဆိုမနေ့ပြန်မှဟုတ်ပြီ7နိုင်เจ้ามาเจซูบาเว้ยพี่อ่ะ